ܙܕܩܐ ܕܐܡܪܝܢ ܘܠܝ ܡܪܢ ܐܬܐ ܘܡܢܚܡ ܡܝ̈ܬܐ ܘܥܒܕ ܨܒܪܐ ܟܠܗܘܢ ܥܢܝ̈ܕܐ. ܗܘܝ ܫܡܐ ܕܡܪܝܡ ܘܪܒܐ ܒܪܝܟܐ. ܪܓܠܝܟ ܬܪܥܐ ܓܘ ܐܘܪܫܠܡ، ܥܠ ܦܘܡ ܩܒܪ̈ܐ ܩܝܡܢ ܢܦܫܬܢ، ܚܝܪܢ ܒܒܪܐ ܕܢܚ ܡܢ ܪܘܡܐ. ܟܠ ܘܚܕ ܡܢ ܥܠܡ ܡܢ ܨܒܝܢܐ ܘܕܘܪܐ ܦܘܩܕܢܐ، ܪ̈ܚܡܝܟ ܐܚܢܢ ܓܪܛܘܡ ܥܒܕܝܢܐ. ܚܙܪ ܘܩܝܡ ܡܢ ܩܒܪܐ، ܐܒܠܚ ܩܠܗ ܘܡܩܝܡ ܠܟ ܥܡܗ. ܐܝ ܬܫܡܫܬܐ ܦܩܕܝ ܨܘܬܐ، ܦܩܕܝ ܡܢ ܥܕ ܐܠܦܚ ܠܡܝܢܐ. ܥܘܡܪܟ ܘܢܝܚܟ ܘܥܕ ܪܥܝܘܢ ܢܦܠ ܠܐܘܪܚܐ. ܦܢܫܐ ܬܚܢܫ ܠܥܕ ܥܕܐ، ܠܝܬܐ ܘܟܗܢܐ ܫܢܝ ܨܕ ܡܪܝ. ܒܢܝ̈ ܫܡܥܘܢ ܥܕܬܐ ܒܚܝܐ ܘܡܕܒܚܐ ܟܪܝܐ ܠܗ ܘܐܘܠܐ. ܐܢܝܚ ܡܪܢ ܒܓܢܘܢ ܡܠܟܘܬܐ، ܢܦܫܐ ܕܥܒܕܐ ܕܫܟܝ ܥܠ ܣܒܪܐ. ܕܝܠܗ ܨܡܚ ܒܝܢܬ ܩܕܝܫ̈ܐ، ܟܗܢܐ ܟܪܝܐ ܪ̈ܚܡܐ ܕܡܫܝܚܐ. ܟܠ ܐܪܥܐ ܕܒܛܠ ܡܘܬܐ، ܡܡܠܠܚ ܢܘܚܡܐ، ܘܗܘܐ ܣܒܪܐ ܠܟܠܗܘܢ ܥܢܝ̈ܕܐ. ܠܥܠܡ ܘܥܕܡܐ ܠܥܠܡ ܐܡܝܢ ܘܐܡܝܢ. ܠܐ ܬܫܒܘܚܬܐ. ܝܫܘܥ ܦܪܘܩܢ، ܡܘܬܐ ܒܐܝܕܝܟ ܘܚܝ̈ܐ ܒܨܒܝܢܟ. ܨܠܝ ܫܠܡܐ ܥܡܢ، ܨܠܘ ܥܠ ܩܫܝܫܐ ܦܬܝܘܢ ܥܒܕܐ ܕܡܫܝܚܐ، ܕܢܦܚ ܡܢ ܥܠܡܐ ܗܢܐ ܕܐܠܗܐ ܕܫܦܪ ܠܨܒܝܢܗ، ܘܚܢܫܐ ܒܗܝܡܢܘܬܐ ܕܫܪܪܐ. ܗܘ ܡܢܥܘܠ ܘܬܒܥܕܐ ܕܟܠܗܘܢ ܟܐܢ̈ܐ، ܘܡܐ ܕܡܢܚܐ ܘܡܩܝܡ ܟܠܗܘܢ ܫܟܒ̈ܐ ܥܦܪܐ. ܘܗܘܝܐ ܚܪܬܐ ܛܒܬܐ ܠܟܠܗܘܢ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ. ܢܩܪܝ ܘܢܩܝܡܝ ܡܢ ܝܡܝܢܗ. ܢܟܬܒ ܫܡܗ ܒܣܦܪܐ ܕܚܝ̈ܐ. ܢܡܠܝ ܒܡܢܝܢܐ ܕܓܘܐ. ܘܢܚܠܛܝ ܒܚܢܫܐ ܕܡܫܒܚܢܐ ܘܥܡ ܟܠܗܘܢ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ، ܕܫܦܪ ܩܕܡܐ ܘܕܕܒܪ ܐܝܟ ܨܒܝܢܗ ܒܛܝܒܘܬܐ ܕܡܫܝܚܐ ܘܒܪ̈ܚܡܐ ܘܠܥܠܡܝܢ. ܐܡܝܢ. ܐܡܝܢ. ܨܠܘ ܫܠܡܐ ܥܡܢ. ܡܪܝ ܚܝܢ ܒܚܢܢܟ ܘܚܣܐ ܘܥܛܝ ܘܥܒܪ ܣܟܠܘܬܐ، ܡܣܘܓܐ ܫܦܝܥܐ ܕܡܪܘܟܢܘܬܟ، ܘܥܒܕ ܩܝܡܬܐ ܡܝܬܪܬܐ ܠܥܒܕܟ ܕܫܚܝ ܥܠ ܣܒܪܐ ܕܢܘܚܡܐ، ܡܪܐ ܕܡܘܬܢ ܘܕܚܝ̈ܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܦܘܩܕܢܐ ܡܫܠܛܐ ܕܡܪܘܬܟ ܕܡܝܬ ܘܡܚܐ ܘܡܚܕ ܠܫܝܘܠ ܡܣܩ ܘܡܠܒܫ ܫܘܒܚܐ ܠܦܓܪܝܗܘܢ، ܠܦܓܪܝܗܝ ܡܢܘܚܡܐ ܕܠܐ ܚܒܠܐ، ܡܪܐ ܕܡܘܬܢ ܘܕܚܝ̈ܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܚܝ ܦܘܫ ܒܟܘܢ ܒܫܠܡܐ، ܗܘ ܫܠܡܐ ܐܚܪܝܐ ܕܡܢܟܘܢ ܘܠܥܠܡ. ܗܘ ܫܠܡܐ ܚܝ ܦܘܫ ܒܟܘܢ ܒܫܠܡܐ، ܗܘ ܫܠܡܐ ܐܚܪܝܐ ܕܡܢܟܘܢ ܘܠܥܠܡ. ܝܐ ܗܘܢܐ ܫܠܡܐ ܫܒܩܢܐ، ܫܠܡܐ ܕܠܐ ܦܠܥ ܕܡܐ ܫܘܠܡܐ. ܫܠܡܐ ܗܘ ܕܝܗܒܐ ܡܪܢ ܬܠܡܝ̈ܕܐ، ܘܢܝܗܘܐ ܥܡܟܘܢ ܥܕܡܐ ܢܘܚܡܐ. ܦܘܫ ܠܟܘܢ ܒܫܠܡܐ، ܐܚܝ ܒܢܝ̈ ܥܢܝܢ، ܡܪܢ ܛܝܒܘܬܗ ܢܥܒܪ ܟܪܝܘܬܟܘܢ. ܙܠܚ ܒܫܠܡܐ، ܐܚܘܢ ܛܘܒܢܐ، ܡܪܢ ܢܬܢܠܟ ܚܝ̈ܐ ܕܠܥܠܡ. ܡܪܙܘܠܐ ܓܪܫܚ ܠܗ ܪܒܢܐ ܠܕܐܟܐ. ܓܪܘܫܘ ܠܗ، ܓܪܘܫܘ ܠܗ ܪܒܢܐ. ܐܚܝ ܚܒܝܒܝ، ܩܪܒ ܒܥܘܬܐ ܘܒܥܘܬ ܟܫܦ ܠܘܦܝ. ܠܡܫܝܚܐ. ܙܠܘܟ ܒܫܠܡܐ ܒܥܠܐ ܕܫܝܪܐ، ܡܪܐ ܕܫܡܫܬܐ، ܒܣܡܘܟ ܒܡܠܟܘܬܐ. ܒܫܠܡܐ ܟܠ ܒܢܝ̈ ܥܕܬܐ، ܡܪܢ ܒܛܝܒܘܬܐ، ܢܓܢ ܐܬܪ ܣܕܪܝܟܘܢ. ܙܠܘܟ ܒܫܠܡܐ ܟܗܢܐ ܢܨܝܚܐ، ܡܪܡ ܡܢ ܬܡܐ. ܡܪܡ، ܡܪܡ. ܡܪܡ، ܡܪܡ. ܐܝ، ܐܘܟܝ، ܡܨ. ܬܡܐ ܐܒܘܢܐ ܢܝܚܐ. ܡܨܠܘ ܬܡܐ. ܡܨܠܘ ܬܡܐ. ܡܪܡ ܗܘܕܐ. ܟܣܠܘ ܚܕܟܐ، ܚܕܟܐ. ܐܝ. ܠܐ، ܠܐ، ܡܪܡ. ܐܒܘܢܐ ܡܟܣܠܘ، ܡܨܠܘ. ܝܠܐ، ܗܠ ܨܠܐ، ܗܠ ܨܠܐ. ܚܕܟܐ ܬܡܐ ܫܐ، ܩܫܐ ܓܪܘܫ. ܡܟܠ ܘܠܥܠܡ. ܫܠܡܐ ܥܡܟܘܢ ܐܚܘ̈ܬܝ ܘܪ̈ܚܡܝ، ܫܟܝܒ̈ܐ ܕܕܡܟ، ܬܟܠܝ ܬܪܥܐ ܕܥܘܠ ܘܕܢܝܚ ܒܝܬ ܣܕܪܝܟܘܢ. ܫܠܡܐ ܥܡܟܘܢ ܐܚܘ̈ܬܝ ܘܪ̈ܚܡܝ، ܫܟܝܒ̈ܐ ܥܒܘܪ ܘܚܙܝ ܟܡܐ ܓܢܒܪ̈ܐ ܕܡܝܟ̈ܐ ܠܐܟܐ. ܗܘܝܐ ܥܦܪܐ ܘܛܘܣ ܘܣܦܝܣܐ ܒܚܙܝܬܐ ܕܫܝܘܠ. ܬܒܘܪ ܘܚܙܝ ܝܐ ܥܦܪܢܐ ܓܢܣܐ ܕܐܕܡ، ܘܚܘܪ ܘܡܦܪܓ ܕܠܐ ܟܐ ܡܛܐ ܟܝܢܐ ܕܡܝܘܬܐ. ܫܠܡܐ. ܥܡܟܘܢ ܐܚܘ̈ܬܝ ܘܪ̈ܚܡܝ، ܫܟܝܒ̈ܐ ܥܒܘܪ ܘܚܙܝ ܚܪܒܐ ܓܘܪܐ ܕܫܪܝܚ ܓܘܗ. ܘܗܠ ܬܫܒܘܚܬܐ ܕܡܢܚܡܢܐ ܕܝܠܕܐ ܘܕܝܠܕ ܐܕܡ. ܕܚܒܝܒܢ ܦܪܝܫ ܠܘܟ ܡܢܢ ܐܕܝܘܡ ܝܘܡܐ. ܡܪܢ ܚܒܝܛ ܠܘܟ ܥܡ ܣܝܥܬܐ ܕܟܢܫܐ ܝܪܘܡܐ. ܗܠ ܐܟܝ ܕܟܠ ܕܦܣܚ ܥܠ ܟܝܢܐ ܡܝܘܬܐ ܕܥܦܪܐ ܐܢܬ ܘܠܥܦܪܐ ܬܗܦܘܟ. ܗܘܢ ܩܝܡܚ ܡܢܝܗܝ ܟܕ ܡܦܪܚ ܐܢܬ ܬܫܒܘܚܬܐ ܕܚܝ̈ܐ ܕܡܝ̈ܬܐ. ܒܪ̈ܙܐ ܩܕܝܫ̈ܐ ܕܐܢ ܣܒܘ ܕܗܢܘܢ ܩܘܡܘܢ ܒܦܝܓ ܘܢܚܣܘܢܟ ܒܗܘ ܒܝܬ ܕܝܢܐ ܕܚܝܠܐ ܕܚܝܢܘܬܐ. ܗܘܝ ܢܣܒܝܢ ܟܐܢ̈ܐ ܥܡܠܝܗܘܢ ܘܙܕܝܩ̈ܐ ܦܘܪܥܢܝܗܘܢ. ܬܡܢ ܬܪܥܝ ܘܥܡܘܢ ܠܡܫܝܚܐ ܒܓܠܝܘ ܕܐܦܝܗܝ ܘܬܣܩ ܫܘܒܚܐ ܘܬܦܪܘܥܬܐ ܘܕܝܬܐ ܠܐܒܐ ܠܒܪܐ ܘܠܪܘܚܐ ܕܩܘܕܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܢܚ ܡܪܘܚܐ ܕܥܒܕܚ ܒܬܪ ܕܐܚܪ̈ܢܐ ܕܝܪܢ ܒܗ. ܐܢܚ ܡܪܘܚܐ ܕܥܒܕܚ ܒܬܪ ܕܐܚܪ̈ܢܐ ܕܝܪܢ ܒܗ. ܐܢܚ ܡܪܘܚܐ ܕܥܒܕܚ ܒܬܪ ܕܐܚܪ̈ܢܐ ܕܝܪܢ ܒܗ. ܘܕܐܟ ܡܪܝܐ ܘܢܫ ܐܪܝܡܝ ܕܡܠܟܐ ܡܫܝܚܐ ܦܪܘܩܐ ܒܝܘܡܐ ܕܐܬܝܬܟ ܢܚܝܡܢ ܘܩܝܡܢ ܡܢ ܝܡܝܢܐ ܒܝܘܡܐ ܕܩܒܘܬܐ. ܗܠܐ ܒܨܒܪܐ ܕܠܐ ܣܓܕܝܢ ܠܡܪ ܠܨܠܝܒܐ ܒܩܝܡܬܢ ܘܢܘܚܡܐ، ܚܝܪܢ ܕܢܚܡܢ ܥܠ ܢܝܕܗ ܠܒܫܢ ܫܘܒܚܐ ܦܓܪܝܗ. ܫܡܝܐ ܘܕܝܠܟܝ ܐܪܥܐ ܥܠ ܡܬܪܝܗܘܢ ܕܝܠܟ ܡܪ، ܗܪ ܟܘܬܡܢ ܫܘܝܐܝܬ ܚܝܐ ܢܛܪ ܒܚܢܢܟ ܘܠܡܝ̈ܬܐ ܥܒܕ ܢܘܚܡܐ. ܗܝܡܢܘ ܡܪܝܡ ܡܢ ܠܗ ܡܘܠܟܢܐ ܕܩܒܠ ܡܢܟ ܓܝܣܐ ܥܠ ܓܓܘܠܬܢ، ܩܒܠܘܢܝ ܡܪ ܥܠ ܢܝܕܗ ܕܥܒܕܝ ܒܬܠܝܬܝܘܬܐ. ܘܫܒܚܘܢ ܥܠ ܢܝܕܗ ܕܠܒܫܘܟ ܡܪܢ ܡܢ ܡܝܐ ܕܡܥܡܘܕܝܬܐ، ܒܓܢܬ ܚܒܪܘܢ ܦܓܪܝܗܘܢ ܡܢ ܟܘܬܡܬܐ ܕܚܛܝܬܐ. ܥܠ ܢܝܕܗ ܕܐܟܠ ܦܓܪܟ ܘܕܡܟ ܚܝܐ ܕܒܣܡ، ܘܕܡܪܢ ܕܘܟܪܢܝܗܘܢ ܒܬܪ ܕܐܚܪ̈ܢܐ ܕܝܪܢ ܒܗ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܐܠܗܐ ܐܒܐ ܐܝܟ ܚܕ، ܡܪܢ ܡܫܝܚܐ ܢܚܡܝܬܘܢ، ܪܘܚ ܩܘܕܫܐ ܦܪܩܠܝܛܐ، ܡܢܥܝ ܥܛܪܐ ܕܢܘܗܪܐ. ܥܠܡ ܘܕܡܢ ܥܠܡ، ܐܡܝܢ ܘܐܡܝܢ. ܠܟ ܐܘ ܡܪܐ ܕܟܠܗ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝܢ ܘܐܢܬ ܦܪܘܩܐ ܕܢܦܫܬܢ. ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܠܢ̈ܐ ܕܒܛܠܘܢ ܛܘܪ̈ܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܡܪܝܐ ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܠܢ̈ܐ ܕܒܛܠܘܢ ܛܘܪ̈ܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܩܒܠ ܐܪܥܐ ܘܥܕܠܬܐ ܕܩܢ ܬܒܝܠ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܥܠܡ ܘܥܕܡܐ ܠܥܠܡ، ܕܦܩܬܐ ܠܒܪܢܫܐ ܥܕܡܐ ܠܡܘܠܟܐ. ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܡܪܬ ܒܢܝ̈ ܐܢܫܐ ܡܛܠ ܐܠܝ ܒܫܢܝܗܝ ܒܥܝܢܝܗܝ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܐܝܟ ܝܘܡܐ ܕܡܠܟܐ ܘܡܛܠ ܕܠܝܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܢ ܥܕܡܐ ܠܥܠܡ. ܫܢܬܢܝܐ ܢܘܣ ܨܦܪܟ ܥܦܝܬܐ ܚܠܝܦܐ ܕܡܥܡܪܐ ܗܘܝܬ ܕܪܕܪܝ ܥܕܡܐ ܠܥܠܡ. ܕܨܦܪܐ ܝܥܐ ܘܡܚܠܦ ܘܪܡܫܐ ܚܡܐ ܘܝܒܫ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܣܡ ܕܚܛܝ̈ ܘܩܘܪܥܐ ܚܠܝܡܝ ܡܘܗܕܐ ܟܦܝ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܝܘܡܐ 2 ܒܘܢ 70 ܫܢܝܢ ܘܠܡܚܣܢ 80 ܫܢܝܢ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܘܝܢ ܥܡ ܠܘܚܝ ܘܡܩܘܕ ܬܥܠܝܢ ܡܘܟܪܟܐ ܘܛܪܦܢ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܡܢܝܢܐ ܥܘܫܢܐ ܕܪܘܚܙܟ ܘܕܚܠܬܐ ܕܪܘܚܙܟ ܗܠ ܕܐܗܐ ܡܢܝܢܐ ܕܝܘܡܝ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܠܐ ܗܘܝܐ ܐܬ ܠܥܠܡܐ ܨܒܐ ܒܨܦܪܐ ܕܛܝܒܘܬܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܢܚܕܝ ܟܠ ܝܘܡܬܢ ܚܕܢ ܡܛܠ ܡܝܬ ܥܘܠܢ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܘܫܢܝܐ ܕܚܙܐ ܡܢ ܒܝܫܬܐ ܡܬܪܥܐ ܘܕܟܘܬܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܒܣܝܡܘܬܐ ܕܡܪܝܐ ܐܠܗܐ ܢܥܠܝܢ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܕܥܒܕܝܕܐ ܬܩܢܐ ܠܝ، ܥܒܕܝܕܐ ܬܩܢܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܡܪܝܐ ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܢܐ ܕܒܛܢ ܛܘܪ̈ܐ، ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝ ܥܕܡܐ ܠܥܠܡ. ܡܠܟܐ ܡܫܝܚܐ ܠܐ ܬܠܦܢ ܒܐܝܕܝ ܒܝܫܐ، ܢܚܙܐ ܫܦܠܢ ܗܝ ܡܘܟܟܐ، ܨܠܝ ܫܠܡܐ ܥܡܢ. ܩܠܘܟ ܝܐ ܡܪܝ ܚܝܐ ܘܡܚܝܢܐ، ܩܠܘܟ ܝܐ ܡܪܝ ܚܝܐ ܘܡܚܝܢܐ، ܕܩܪܝ ܠܗ ܡܘܩܡ ܠܗ ܠܥܙܪ ܠܩܝܡܬܐ ܕܙܒܢܐ. ܗܘ ܩܪܐ ܡܩܝܡ ܠܗ ܪܓܐ ܩܫܝܫܐ ܦܬܝܘ ܡܢ ܝܡܝܢܗ ܒܝܘܡܐ ܓܘܪܐ ܘܚܩܝܪܐ ܕܒܝܗ ܦܝܫܐ ܓܠܝܬܐ ܪܒܘܬܘܟ ܡܢ ܫܡܝܐ. ܕܝܢܐ ܟܐܢܐ ܘܡܠܝܐ ܪ̈ܚܡܐ ܟܐ ܫܒܩ ܓܢܗ̈ܐ ܘܚܛܝܬ̈ܐ، ܡܪܐ ܕܡܘܬܢ ܘܕܚܝ̈ܐ ܝܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܠܐܢܝ ܕܝܢܐ ܕܡܝܟ̈ܐ ܡܢܚ ܒܚܢܢܘܟ، ܘܠܐܢܝ ܕܝܢܐ ܚܝ̈ܐ ܢܛܪ ܠܗܘܢ ܒܒܘܫܝܘܬܐ ܫܦܝܟܬܐ ܕܡܪܚܡܢܘܬܘܟ. ܘܕܩܝܡܬܐ ܡܪܐ ܦܝܕܐ ܪܓܘܟ ܩܫܝܫܐ ܦܬܝܘ ܕܡܝܟ ܠܗ ܥܠ ܣܒܪܐ ܕܢܘܚܡܘܟ، ܡܪܐ ܕܡܘܬܢ ܘܕܚܝ̈ܐ ܝܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܫܘܒܚܐ ܠܩܘܠܘܟ ܒܣܝܡܐ ܘܠܦܘܩܕܢܝܟ ܡܪܢܝܐ ܕܒܝ ܡܢ ܩܒܪ̈ܐ ܩܒܘܪ̈ܐ ܐܢܬ، ܡܢ ܟܠ ܦܢܝܘܢ ܡܟܢܫܬ ܠܢ ܫܘܒܚܐ، ܚܬܘ ܡܠܒܫܬ ܠܢ ܒܛܝܒܘܬܘܟ ܘܒܪ̈ܚܡܝܟ، ܡܪܐ ܕܡܘܬܢ ܘܕܚܝ̈ܐ ܝܢ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܘܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܘܕܡܪܢ ܘܐܠܗܢ ܕܘܟܪܢܐ ܛܒܐ ܘܥܕܢܐ ܫܦܝܪܐ ܟܠ ܡܗܝܡܢ̈ܐ ܫܪܝܪ̈ܐ، ܐܕܝܘܡ ܫܟܝܥܐ ܣܪܐ ܢܘܚܡܐ ܒܗܝܡܢܘܬܐ ܕܫܪܪܐ. ܫܘ ܙܒܢܐ ܡܢ ܠܘܚܡܐ ܕܚܝܢܘܬܐ ܒܛܝܒܘܬܐ ܘܪ̈ܚܡܝܟ ܡܪܐ ܡܘܬܢ ܘܕܚܝܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܛܝܒܘܬܟ ܡܪܝ ܒܪܝܬܢ ܘܚܟܡܬܟ ܫܪܝܬܢ، ܢܚܡܢ ܒܡܪܚܡܢܘܬܟ، ܕܢܩܘܡ ܘܢܘܕܐ ܠܟ ܘܢܫܒܚܟ ܕܠܐ ܫܠܘܐ ܒܬܪܝ ܥܠܡ̈ܐ ܕܒܪܝܬ، ܡܪܐ ܕܡܘܬܢ ܘܕܚܝܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܦܘܩܕܢܐ ܕܡܫܝܚܐ ܡܪܢ، ܫܘܒܚܐ ܠܫܡܗ ܩܕܝܫܐ. ܠܗܘ ܕܘܨܠܝܒܗ ܦܪܩܢ ܡܢ ܡܘܬܐ ܘܚܒܠܐ ܘܩܝܡܬܗ ܡܠܟ ܠܢ ܚܝ̈ܐ ܘܢܘܚܡܐ. ܠܐ ܡܬܟܫܦܝܢܢ ܡܢ ܬܗܘܡܐ ܕܪ̈ܚܡܐ ܘܒܥܝܢܢ، ܕܠܡܗܝܡܢܐ ܕܫܪܐ ܚܝ̈ܐ ܗܠܝܢ ܥܒܘܪܐ. ܘܐܘܪܚܐ ܗܕܐ ܡܘܒܠܬ ܠܟܠ ܕܪܐ ܡܪܕܝܬܐ ܥܒܕ. ܢܦܩܘܕ ܡܪܢ ܚܘܠܛܢܐ ܘܫܘܬܦܘܬܐ ܥܡ ܟܠܗܘܢ ܫܪܝܪ̈ܐ ܒܢܝ̈ ܪܙܘ، ܠܐ ܡܥܩܐ ܕܝܢ ܘܐܘܝܠܐ ܕܥܠܘ، ܢܘܝܐ ܐܢܘ ܡܨܘܪܐ ܕܡܘܠܟܢܘ ܫܡܝܢܐ، ܘܢܪܣܣ ܥܠ ܠܒܘ̈ܬܢ ܛܠܢ ܦܝܓܢܐ ܕܪ̈ܚܡܘ، ܘܥܠ ܟܠܗ ܡܫܪܝܬܢ ܕܙܝܚܐ ܕܥܘܦܝܐ ܕܩܒܘܪܬܐ، ܬܓܢ ܝܡܝܢܐ ܕܡܪܚܡܢܘܬܐ، ܗܪ ܟܘ ܬܡܢ ܢܫܘܐ ܠܡܣܩܘ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ، ܐܡܝܢ. ܐܡܝܢ. ܐܠܗܐ ܡܢܝܚ ܠܗ ܡܢܚܐ ܕܩܫܝܫܐ ܦܬܝ ܘܦܩܕ ܠܗ ܒܘܣܡܐ ܘܢܝܚܐ ܒܡܠܟܘܬܐ ܘܒܢܝ̈ ܒܝܬܐ ܒܣܘܡܐ ܘܦܪܝܫܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܐܠܗܐ، ܐܢܐ ܗܠܒܬ ܓܪܓ ܡܕܥܝܐ ܠܘܟܘܢ ܐܝܟܐ ܝܠܗ ܐܘܢܐ، ܒܬ ܐܙܠܚ ܠܐܘܢܐ ܬܡܐ ܒܬ ܚܙܚ ܠܘܟܘܢ. ܐܠܗܐ ܒܪܟ ܠܘܟܘܢ. أبونا، تفضل. ܟܠܘܟܘܢ ܐܟܠܘܟܘܢ ܢܢܝܠܘܟܘܢ. ܐܚܟܝ ܝܗܒܬܘܢ ܡܢ ܥܕܢܘܟܘܢ ܚܕ 2، 3 دقيقة. ܒܦܣܣܐ ܕܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܝܘܪܘܦ، ܐܚܘܢܘ̈ܬܝ ܟܗܢ̈ܐ، ܒܝܬܘܬܐ ܕܡܢܚܐ، ܐܚܘܢܐ ܡܬܫܡܫܬܐ ܪܘܚܢܝܬܐ ܐܪܟܕܝܩܘܢ ܦܬܝܘܢ. ܡܢ ܓܒܐ ܕܥܕܬܐ ܒܩܪܝܐ ܝܘܢ ܐܗܐ ܫܪܒܐ ܕܚܝܘܬܐ ܕܪܒܝ ܩܫܐ. ܡܢ ܒܬܪ ܗܕܟ، ܐܚܘܢܢ ܐܪܟܕܝܩܘܢ ܨܒܪܝ ܒܬ ܗܡܙܡ ܘܚܕܟܡܐ ܐܚܘܢܘ̈ܬܢ ܐܚܪ̈ܢܐ ܡܢ ܫܘܬܐܣ̈ܐ ܡܪܕܘܬܢܝ̈ܐ ܘܦܘܠܝܛܝܩܝ̈ܐ. ܒܬܪ ܗܕܟ ܐܝܟ ܕܡܘܕܥ ܗܘܐ ܠܝ ܡܢ ܩܕܡ ܚܕܟܡܐ ܥܕܢܬ̈ܐ ܓܘ ܐܘܢܐ، ܚܣܝܘܬܐ ܒܬ ܚܬܡܝ ܠܕܐܢܐ ܗܡܙܡܢ̈ܐ. ܣܒܒ ܐܕܝܘܡ ܐܢ ܡܪܝܐ ܒܣܡܐ ܠܗ ܡܦܫܛܚ ܠܗܘܢ ܚܣܝܘܬܐ ܘܐܚܘܢܢ ܩܫܐ ܐܦܪܝܡ ܕܡܛܝ ܒܣܠܡܬ ܠܐܬܪܐ ܕܕܢܡܪܟ ܩܐ ܦܬܚܬܐ ܕܥܘܡܪܐ ܚܕܬܐ، ܥܘܡܪܐ ܕܡܪܝ ܡܐܪܝ. ܨܠܘܬܐ ܩܐ ܟܠܘܟܘܢ. ܦܝܫܐ ܝܠܗ ܒܪܝܐ ܩܫܝܫܐ ܦܬܝܘܢ ܘܪܕܐ ܦܬܝܘܢ ܡܢ ܝܡܗ ܓܘܢܐ ܚܢܐ ܘܒܒܗ ܘܪܕܐ ܦܬܝܘܢ، 1 ܒܝܪܚܐ ܕ1 ܫܢܬܐ 1933 ܓܘ ܐܬܪܐ ܕܥܝܪܩ، ܓܘ ܡܕܝܢܬܐ ܕܕܗܘܟ ܢܘܗܕܪܐ. ܡܢ ܐܚܘܢܘ̈ܬܐ، ܚܕ ܐܚܘܢܐ ܐܝܬ ܗܘܐ ܠܗ ܡܘܢܝܚܐ ܝܠܗ ܨܠܝܒܐ ܘܘܪܕܐ. ܫܢܬܐ 1958 ܒܬܦܩܐ ܝܠܗ ܒܟܠܦܬܐ ܡܠܟܐ ܢܝܣܢ ܘܒܓܘܪܐ ܝܢܐ. ܡܢ ܕܐܗܐ ܙܘܘܓܐ، ܒܝܬܘܬܐ ܕܪܒܝ ܩܫܐ ܝܠܗ 10 ܒܢܘܢ̈ܐ ܒܝܠ ܒܢܘܢ̈ܐ ܘܒܢܬ̈ܐ، ܗܠܒܬ ܐܠܗܐ ܡܢܚ ܠܗ ܕܪܝܢ ܐܝܢ ܡܘܢܝܚܬܐ ܝܠܗ. ܡܢ ܢܘܓ̈ܐ ܘܢܘܟܝ̈ܬܐ ܐܝܬ ܠܗܘܢ، ܐܠܗܐ ܡܙܝܕ ܠܗܘܢ ܘܒܪܟ ܠܗܘܢ، ܫܡܢ̈ܗ ܠܐ ܝܘܢ ܒܩܪܝܐ ܩܕ ܠܐ ܡܢܫܢ ܘܓܠܛܢ ܚܕ ܡܢ ܫܡܢ̈ܐ. ܚܝܘܬܐ ܕܪܒܝ ܩܫܐ ܓܘ ܐܬܪܐ ܕܣܘܪܝܐ ܝܗܘܐ ܓܘ ܡܕܝܢܬܐ ܕܩܡܫܠܝ، ܐܝܟ ܚܕ ܦܠܚܐ ܓܘ ܟܘܡܦܢܝܐ، ܓܘ ܦܝܪܡܐ ܕܢܘܛܐ، ܓܘ ܡܕܝܢܬܐ ܕܪܡܝܠܢ، ܦܠܚܐ ܕܠܐܣܠܟܝ. ܫܢܬܐ 1980 ܦܝܫܐ ܝܠܗ ܝܗܒܐ ܐܠܗ ܘܣܝܡܐ ܕܪܓܐ ܕܡܫܡܫܢܘܬܐ. ܫܢܬܐ 1981 ܥܠ ܐܝܕܬ̈ܐ ܕܢܝܚ ܢܦܫܐ ܡܪܝ ܝܘܚܢܢ ܐܒܪܗܡ ܐܦܣܩܘܦܐ ܕܐܘܦܪܟܝܐ ܕܣܘܪܝܐ، ܦܝܫܐ ܝܠܗ ܡܘܪܡܐ ܫܡܫܐ ܦܬܝܘܢ ܘܪܕܐ ܠܕܪܓܐ ܕܩܫܘܬܐ. ܫܢܬܐ 1988 ܓܗܐ ܐܚܪܝܬܐ ܡܛܝܐ ܝܠܗ ܪܒܝ ܩܫܐ ܠܐܬܪܐ ܕܓܪܡܢ ܡܢ ܒܬܪ ܚܕܟܡܐ ܥܕܢܬ̈ܐ ܐܬܝܐ ܝܠܗ ܘܕܝܪܐ. ܓܗܐ ܐܚܪܝܬܐ ܝܗܘܐ 88 ܘܦܝܫܐ ܝܠܗ ܫܘܬܐܣܐ ܝܠܗ ܓܘ ܕܐܗܐ ܐܬܪܐ، ܘܦܠܝܚܐ ܝܠܗ ܡܢ ܫܢܬܐ 1988 ܗܠ ܫܢܬܐ 2007 ܐܝܟ ܟܗܢܐ ܓܘ ܡܪܥܝܬܐ ܒܪܝܟܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܫܢܬܐ 1996 ܦܝܫܐ ܝܠܗ ܡܘܪܡܐ ܠܕܪܓܐ ܕܐܪܟܕܝܩܘܢܘܬܐ. ܫܢܬ 2007، ܡܢ ܒܬܪ ܣܝܒܘܬܐ، ܡܢ ܒܬܪ ܥܠܬܐ ܕܡܪܥܐ، ܒܬ ܗܘܐ ܠܗ ܡܢ ܟܗܢܘܬܐ ܝܢ ܡܢ ܘܠܝܬܐ ܕܟܗܢܘܬܐ، ܗܠ ܐܝܓܗ ܕܥܕܬܐ ܒܪܫܢܘܬܐ ܕܚܣܝܘܬܐ ܓܘ ܝܘܪܘܦ ܡܝܬܘܝܐ ܝܢܐ ܩܐ ܕܝܝ ܐܝܟ ܟܗܢܐ. ܒܫܡܐ ܕܒܝܬܘܬܐ ܕܡܢܚܐ ܩܫܝܫܐ ܐܪܟܕܝܩܘܢ ܦܬܝܘܢ ܘܒܝܬܘܬܐ ܕܢܝܣܢ، ܒܛܥܢܐ ܝܘܚ ܡܢܬܐ ܡܢ ܟܠܘܟܘܢ، ܦܪܝܫܐܝܬ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܘܦܪܟܝܐ، ܘܒܐܡܪܐ ܝܘܚ ܩܐ ܕܝܗ ܟܣܝ ܒܪܟ ܡܪܝ، ܪܫܘܟܘܢ ܗܘܐ ܒܣܝܡܐ. ܩܐ ܐܚܘܢܘ̈ܬܝ ܟܗܢ̈ܐ ܡܫܡܫܢ̈ܐ، ܐܢܝ ܕܝܢܐ ܐܬܝܐ ܡܢ ܡܕܝܢܬ̈ܐ ܘܐܬܪ̈ܘܬܐ ܕܪܚܩܐ ܘܩܘܪܒܐ، ܡܢ ܥܕܬ̈ܐ ܦܪ̈ܝܫܐ، ܒܛܥܢܐ ܝܘܚ ܡܢܬܐ ܡܢܗ. ܡܢ ܓܒܐ ܕܒܝܬܘܬܐ ܦܪܝܫܐܝܬ ܒܛܥܢܐ ܝܢܐ ܡܢܬܐ ܡܢ ܐܚܘܢܢ ܕܟܬܘܪ ܐܒܪܗܝܡ ܠܚܕܘ، ܐܘܢ ܘܦܠܚ̈ܐ ܕܝܢܐ ܗܘܝܐ ܡܢܗ، ܕܝܢܐ ܩܐ ܪܒܐ ܥܕܢܐ ܒܥܠܬܐ ܕܡܪܥܐ ܕܩܫܐ ܦܬܝܘܢ ܡܘܣܡܐ ܝܢܐ ܒܠܐ ܐܠܗ، ܬܘܓܒܪܐ ܝܢܐ، ܗܘܝܐ ܝܢܐ ܗܡܫܐ ܗܙܪ ܩܐ ܕܝܗ. ܗܪ ܗܕܟ ܒܛܥܢܐ ܝܢܐ ܡܢܬܐ ܡܢ ܟܠܘܟܘܢ ܡܘܚܒ̈ܝ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ، ܡܢ ܟܠܝܗܝ ܐܚܘܢܘ̈ܬܢ ܚܬܘ̈ܬܢ ܡܫܝܚܝ̈ܐ، ܕܪܒܐ ܡܢܗ ܚܝܐ ܝܢܐ ܘܝܕܥܝ ܠܗ ܪܒܝ ܩܫܐ ܩܐ ܫܢ̈ܐ ܪܒܐ. ܐܢܝ ܕܝܢܐ ܡܘܚܒܪܐ ܘܐܢܝ ܕܝܢܐ ܩܪܝܐ ܠܬܠܝܦܘܢ، ܐܢܝ ܕܝܢܐ ܐܬܝܐ ܫܘܪܟܐ ܘܫܩܝܠܐ ܙܚܡܬܘܬܐ ܕܐܘܪ̈ܚܬܐ ܘܥܕܢܬ̈ܐ ܡܘܬܒ̈ܐ، ܩܐ ܟܠܘܟܘܢ ܒܐܡܪܐ ܝܘܚ ܒܛܥܢܐ ܝܘܚ ܡܢܬܐ ܡܢܘܟܘܢ. ܐܠܗܐ ܒܪܟ ܠܘܟܘܢ. ܩܐ ܒܝܬܘܬܐ ܕܪܒܝ ܩܫܐ ܡܢ ܓܒܝ، ܡܢ ܓܒܐ ܕܐܚܘܢܘ̈ܬܝ ܫܡܫ̈ܐ ܕܡܪܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܒܐܡܪܐ ܝܘܢ ܡܪܝܐ ܡܢܚ ܠܗ، ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ. ܗܕܝܐ ܒܝܗܒܢ ܡܝܟܪܘܦܘܢ ܩܐ ܐܚܘܢܝ ܒܬܫܡܫܬܐ ܪܘܚܢܝܬܐ ܡܩܠܣܐ ܐܪܟܕܝܩܘܢ ܨܒܪܝ، ܩܕ ܡܢ ܒܬܪ ܗܕܟ ܐܢܝ ܐܚܘܢܘ̈ܬܢ ܚܬܘ̈ܬܢ ܕܐܝܬ ܠܗܘܢ ܗܡܙܡܢ̈ܐ ܒܗܡܙܡܝ، ܘܡܢ ܒܬܪ ܗܕܟ ܚܣܝܘܬܐ ܒܬ ܚܬܡܝ ܠܗܡܙܡܬܐ. ܒܪܟ ܡܪܝ سيدنا ܡܪܝ ܥܒܕܝܫܘܥ، ܘܚܒܝܒܝܕܢ ܘܪܘܚܡܝܕܢ ܝܘ، لأن ܡܢ ܐܩܠܐ ܕܐܬܝ ܠܡܪܥܝܬܐ ܕܐܘܪܘܦܐ ܕܐܘܪܝܦܝ، ܟܘܕܥܝܢܐ ܠܚܕܕܐ ܘܟܘ ܡܝܩܪܝܢܐ ܠܗ ܒܥܠܝܡܘܬܝܕܗ ܕܗܘܠܗ ܪܘܚܐ ܕܫܢܘ ܠܥܕܬܐ، ܘܕܟܘ ܚܕܡ ܠܡܪܥܝܬܝܕܗ ܕܟܬܝܘܪܦܬܐ ܓܠܒܐ ܒܐܘܪܝܦܝ ܟܠܗ، ܟܘ ܛܠܒܝܢܐ ܠܗ ܚܝ̈ܐ ܒܣܝܡ̈ܐ، ܐܘܠ ܡܕܥ ܠܘܢܬܝ ܩܠ ܕܘܫܘܢܝܐ ܕܐܒܘܢ ܐܪܟܕܝܩܘܢ ܚܘܪܝܐ ܦܬܝܘ، سيدنا ܟܛܠܒܢ ܠܘܟ ܪܫܐ ܒܣܝܡܐ، ܘܐܠܗܐ ܡܫܘܐ ܠܗ ܠܡܠܟܘܬܐ ܕܫܡܝܐ. ܐܚܢܢ سيدنا، ܐܝ ܢܩܠܐ ܕܟܘ ܚܘܙܝܢܐ ܠܘܟ ܕܟܘܝܢܐ ܥܡܝܟܘ، ܚܕ ܟܘܝܢܐ ܒܒܝܬܝܕܢ، ܒܥܕܬܝܕܢ، ܒܝܢ ܕܘ ܥܡܝܕܢ. ܐܚܢܢ ܠܝܬܘ ܐܝܐ ܦܪܫܘܢܐ ܒܝܢ ܐܠܢ ܘܠܟܘ، ܐܝ سياسة ܡܚܬܘܐ ܝܠܗ ܐܘ ܬܚܘܡܐ ܒܢܨܝܒܝܢ، ܦܠܓ ܠܗ ܡܕܢܚܝ̈ܐ ܘܡܥܪܒܝ̈ܐ، ܐܠܐ ܒܓܠܘܬܐ، ܐܘ ܕܟܐ ܚܘܙܝܢܐ ܟܚܝܪܝܢܐ ܒܥܝܢܐ ܕܚܕܝܘܬܐ ܕܗܘܝܐ ܒܝܢ ܕܘ ܥܡܝܕܢ، ܒܝܢ ܕܥܕܬܘܬܝܕܢ، ܘܗܕܝ ܦܨܝܚܘܬܐ ܪܒܬܐ ܝܘ، ܐܝ ܢܩܠܐ ܕܡܚܝܠܘܬܝܕܝ ܕܟܐ ܩܘܝܡܢܐ ܕܡܫܓܢܐ ܠܓܡܥܝܕܢ ܕܟܢܐ موجود حاضرة ܩܡ ܕܝ ܙܗܝܘܬܟܘ. ܙܝܕ ܡܘܚܐ ܐܒܘܢܐ ܦܬܝܘ، ܚܘܪܝ ܦܬܝܘ، ܗܘܝ ܠܢ ܐܣܝܪܘܬܐ ܓܠܒܐ ܥܡ ܚܕܕܐ، ܡܙܒܢܐ ܡܬܚܐ ܝܪܝܟܐ ܕܐܫܢ̈ܐ، ܘܐܚܘܢܐ ܚܒܝܒܐ ܪܚܝܡܐ ܗܘܐ ܥܠ ܟܠܝܢܐ، ܗܝ ولو ܪܒ ܡܝܢܢ ܗܘܐ محترم ܗܘܐ، ܘܓܠܒܐ ܟܘܪܣܬܐ ܡܘܕܥ ܗܘܐ ܘܐܘܡܕܐ ܕܗܘܐ ܗܘܐ ܒܝܢ ܐܠܝ ܘܐܠܗ ܚܕܝܘܬܐ ܘܩܛܪܐ ܚܡܝܢܢ ܕܠܐ ܕܘܝܫ ܥܠ ܐܘ ܬܚܘܡܐ ܕܚܕܡܐ ܕܘܚܪܢܐ، ܐܠܐ ܥܡܬܝ ܟܠܗ ܥܡ ܚܒܘܠ ܘܒܪܢܫܐ ܡܩܝܣ ܕܥܘܝܫ 70، 80 ܫܢ̈ܐ، ܒܣܝܒܘܬܐ ܛܒܬܐ ܐܠܗ ܓܘ ܕܐܬܐ ܝܘܡܐ ܓܘ ܕܡܢܩܠ ܡܚܝܢܝ ܕܟܢܐ ܙܒܢܘܝܐ. ܘܐܢܐ ܠܐ ܟܐ ܒܥܢܐ ܕܡܫܓܢܐ ܥܠ ܠܘܫܘܢܝܐ ܥܠ ܘܝܢܬܝܩܠ، ܟܐ ܒܥܢܐ ܐܘ ܚܕ ܡܢܕܝ ܟܪܝܘܝܬ ܕܐܚܢܢ ܛܠܒܝܢܐ ܡܘ ܣܝܢܕܘܣ ܩܕܝܫܐ ܕܥܕܬܘܬܝܕܢ ܕܘ ܡܕܢܚܐ ܡܨܥܝܐ ܟܠܗ، ܢܦܝܠܝܢܐ ܒܕܘܪܐ ܕ11، ܒܘܡܝܕܐ ܕܟܘܬܐ ܒܪܝܫܐ ܝܢܐ، ܒܘܡܕܢ ܚܘܡܨܥܘܝܘ، ܒܪܝܫܐ ܕܘܥܐ ܡܝܕܢ ܟܠܗ ܓܘܢܘܝܬ، ܟܒܥܝܢܐ ܕܡܚܝܣܝܢܐ، حتى ܩܕܝܫܘܬܗ ܕܦܛܪܝܪܟܐ ܝܕܢ ܟܠܗ، ܕܚܙܝܐ ܝܕܢ ܟܠܗ، ܕܡܦܩܝ ܒܘܝܘܢܘ، ܕܡܦܩܝ ܬܫܪܘܪܘ، ܐܕܝܐ ܥܕ ܘܥܡܢܘ ܚܕ ܥܡܘ ܝܘ. ܘܥܡܢܘ ܘܠܘ ܠܝ سياسة ܦܪܝܫ ܠܗ ܡܚܕܘܕܐ، ܐܠܐ ܠܝܬܘ ܦܪܫܘܢܘ ܒܝܢ ܐܝܠܢ ܘܠܘ ܥܡܐ ܝܕܢ، ܐܝ سياسة ܡܝܡܝ ܩܡ ܡܚܬ ܠܗ ܘܬܚܘܡܢܘ ܓܠܘܙܡ سيدنا ܐܦܛܪܝܪܟܐ ܝܕܢ ܡܝܕܝ ܘܬܚܘܡܢܘ ܡܒܝܢܘܬܝܢܐ. ܕܡܦܩܝܬܘ ܒܣ ܣܢܕܣܐ ܕܥܕܬܘܬܘ، ܕܘܡܕܢ ܚܘܡܨܥܘܝܘ ܟܠܗ، ܘܥܡܘ ܡܕܢ ܚܘܝܘ، ܡܥܪܒܘܝܘ، ܚܕ ܥܡܘܝܘ، ܚܕ ܠܫܢܘܝܘ، ܠܝܬܘ ܦܪܫܘܢܘ ܐܝܢܐ ܩܠ ܕܘܡܢܘ ܡܫܝܚܘ، ܕܘܡܢܘ ܡܫܝܚܐ. ܠܝܬ ܦܪܫܘܢܘ ܕܘܡܢܘ ܠܚܡܘ، ܕܘܡܢܘ ܠܚܡܐ. ܗܢܝ ܟܠܗ ܚܢܐ ܘܐܬܪܐ ܟܘܡܕܝ ܠܝܘ هدف ܕܝܚܕܘܝܘܬܘ ܕܘܥܡܐ ܝܕܢ. ܐܚܢܢ ܘܡܝܕܢܘ ܟܘ ܛܠܒܝܢܐ ܡܝ ܙܗܝܘܬܐ ܝܕܘܟ ܕܟܬܐ ܕܚܕܝܪܘ، ܛܠܒܝܢܐ ܡܝ ܩܕܝܫܘܬܘ ܕسيدنا ܦܛܪܝܪܟܘ ܐܦܪܝܡ ܬܪܝܘܢܘ، ܡܝ ܩܕܝܫܘܬܘ سيدنا ܦܛܪܝܪܟܘ ܨܠܝܒܐ ܓܝܘܪܓܝܣ، ܕܟܬܝܘ ܥܕܘ ܕܗܘܝ ܘܡܘ ܦܛܪܝܪܟܘ، ܡܢ ܡܝܫܡܐ ܕܟܠܕܘܝܐ، ܕܠܝܬ ܡܝ ܠܚܕܘܕܐ ܕܗܘܢ ܡܦܩܝ ܠܢ ܬܫܪܘܪܘ ܘܥܡܢܘ ܚܕ ܥܡܘܝܘ ܕܘܒܠܒܘܠܢܘ ܘܡܝܕܐ ܕܟܝܬ ܒܝܢܘܬܝܢܐ ܕܚܘܠܨܝܢܐ ܡܝܢܐ. ܝܥܢܝ ܐܝ ܕܪܒܘ ܗܘܢܘ ܩܘܛܥܢܘ ܐܝܕܝ ܕܘܡܢܘ ܠܬܝܘ ܐܝܕܝ. ܐܝ ܕܪܒܘ ܟܒܝ ܕܘܡܢܘ ܥܝܢܝ ܠܬܝܘ ܥܝܢܝ. ܐܝܢܐ ܩܠ ܬܘܝܘ ܐܝ ܥܝܢܘ ܕܝܕܝ، ܐܝ ܝܘܕܘ ܕܝܕܝ، ܘܐܝ ܪܓܠܘ ܕܝܕܝ، ܐܝ معنى ܝܕܐ ܐܘ ܓܘܫܡܐ ܕܝܕܝ ܟܡܝܠܘ ܝܘ. ܐܝ ܚܕܘܝܘܬܘ سيدنا، ܐܗܐ ܥܡܐ ܕܟܘ ܥܝܫܝܢܐ ܒܝܢܘܬܝܗܝ ܟܘ ܩܪܝܘ ܠܢ ܓܠܘܙܡ ܕܗܘܝܢܐ ܚܕ. ܫܪܘ ܠܗ ܦܪܝܫܝܢܐ ܒܬ ܕܘܪܐ ܩܡܘܝܐ ܥܠ ܡܝܕܘܢܐ ܕܠܝܬ ܗܘܝܢܐ جوهر، ܕܠܝܬ ܗܘܝܢܐ ܡܩܕܫܐ، ܟܠܢ ܟܘ ܡܗܝܡܢܝܢܐ ܡܫܝܚܘ ܐܠܗܘ ܝܘ. ܘܗܬܝ ܟܘ ܡܟܦܝܘ ܠܟܠܢ، ܡܕܚܪܝܢܘ ܠܓܠܘܙܡܢ ܒܘ ܬܐܘܠܘܓܝ ܕܥܒܪܝܢܐ ܘܕܡܫܓܘܠܝܢܐ ܐܝܒܗ. ܐܢܘ ܐܝܢܐ ܩܠ ܕܗܘܝܘ ܐܚܢܢ ܐܘ ܥܡܐ ܝܕܢ ܕܟܢܐ ܒܕܝܣܩܘܪܐ ܟܘ ܡܬܢܘܚܝܢܐ ܥܠ ܐܘ ܡܝܕܢܘ. ܘܗܬܝ ܗܘܢܘ ܚܙܝܘ ܠܝ ܒܘܡܢܘܚ ܢܦܫܘ، ܚܘܪܝ ܦܬܝܘ، ܕܠܝܬ ܗܘܐ ܦܪܫܘܢܘ ܓܒܗ، ܐܝܟ ܓܪܕ ܡܘܝܕ ܗܘܐ ܐܝ ܡܓܠܬܘ ܕܥܕܬܘ، ܩܘܪܐ ܗܘܐ ܠܗ ܐܝܟ ܓܪܕ ܛܘܠܒ ܗܘܐ ܐܘ ܣܘܪܓܘܕܘ ܕܥܕܬܘ، ܕܘܥܡܐ ܝܕܢ ܕܣܘܪܝܘܬܘ ܩܘܪܐ ܗܘܐ ܠܗ ܘܡܚܬܪܡ ܗܘܐ. ܡܘܚܐ ܐܚܢܢ ܟܘ ܠܘܙܡ ܐܝܟ ܓܪܕ ܡܚܬܪܡܝܢܐ ܠܚܕܘܕܐ، ܕܡܝܩܪܝܢܐ ܠܚܕܘܕܐ، ܘܗܬܘܣ ܒܘ ܣܢܕܘܣ ܕܡܦܬܩܪܝܬܘ ܥܠ ܚܕܘܝܘܬܬܝ ܓܬܘܐ ܡܝܕܐ ܫܦܝܪܘ، ܕܢܘܦܩ ܠܢ ܗܘܚܐ ܐܓܪܬܘ ܡܬܟܪܟܘܢܝܬܘ، ܕܡܦܨܘܚܝܢܐ ܙܕ ܡܘܚܐ، ܕܠܡܝܢܐ ܦܐܫ ܥܡܘ ܡܕܢܚܘܝܘ ܡܥܪܒܘܝܘ ܕܡܝܢܐ ܥܡܘ ܚܕ، ܒܢ ܫܡܘܢܐ ܟܠܗ ܕܟܬܠܢ ܡܩܕܫܝܢܐ. ܠܝܬܘ ܐܫܡܘ ܐܢܩܣ ܡܝ ܐܫܡܘ. ܐܢ ܫܡܘܢܐ ܝܕܢ ܟܠܗ ܚܢܐ. ܒܐܝ ܕܪܒܘ ܚܕ ܟܙܐ ܠܗ ܠܝ صيدلية، ܠܝ ܕܘܟܬܘ ܕܣܡܘܢܐ، ܟܐ ܬܝܒܐ ܕܪܡܘܢܐ ܓܠܒܐ، ܗܘܚܐ ܣܬܐ ܘܥܡܐ ܝܕܢ ܟܬܠܗ ܡܪܕܘܬܘ ܪܒܬܘ، ܟܬܠܢ ܠܫܢܘ ܛܘܒܘ ܥܫܝܢܘ، ܟܬܠܢ ܥܡܘ ܡܒܪܟܘ، ܕܟܘ ܛܘܠܘ ܒܚܕܘܝܘܬܬܝ ܡܝܢܢ ܒܟܠ ܡܝܕܐ ܕܣܝܡܝܢܐ ܠܗ. ܥܠ ܡܢܘܚ ܢܦܫܘ ܕܩܫܘ ܦܬܝܘ، ܗܢܘ ܕܪܒܘ ܥܡܘܡܝܘ، ܟܠ ܚܕ ܡܝܢܢ ܓܕܘܬܐ ܝܘܡܘ ܓܕ ܡܢܩܠ ܡܚܝܢܝ، ܛܘܒܘ ܠܗܘ ܒܪܢܘܫܐ ܕܛܘܪܐ ܠܗ ܐܫܡܘ ܕܟܬܝܘ ܛܘܒܘ. ܘܫܡܘ ܛܘܒܘ ܫܛܘܡܐ ܟܠ ܡܝܕܐ ܝܘ، ܡܘ ܡܝܕܐ ܕܟܬܝܘ ܡܕܥܝ ܕܘ ܥܠܡܢܘ ܟܠܗ، ܥܡܬܝ ܟܠܗ ܢܩܗܪܝܬܘ ܒܫܡܝ، ܒܫܡܐ ܕܝ جماعة ܕܝ ܥܕܬܐ ܝܕܢ ܕܡܘܪܐ ܐܫܥܝܘ ܓܘܢܘܝܬ، ܒܫܡܐ ܕܘ ܥܡܐ ܝܕܢ ܟܠܗ ܓܘܢܘܝܬ، ܟܘ ܡܩܕܡܢܘ ܐܒܘܝܘ ܐܝܕܝ ܠܙܗܝܘܬܐ ܕܚܘ سيدنا. ܐܒܘܝܘ ܐܝܕܝ ܠܐܒܘܢܐ ܩܫܝܫܘ ܕܢܝܐܝܠ، ܐܒܘܝܘ ܐܝܕܝ ܠܒܝܬ ܩܝܘܡܘ، ܟܬܒܐ ܒܝܬ ܙܘܓܘ ܕܐܒܘܢܐ، ܠܐܢܐ ܒܢܝ̈، ܠܐܢܐ ܒܢܘܬܘ، ܕܟܬܠܢ ܚܕܘܝܘܬܘ ܥܡ ܚܕܘܕܐ ܕܟܬܐ ܠܝ مقابل ܕܝܕܝ ܕܟܬܐ احترام غلبة ܫܦܝܪܘ ܛܘܒܘ، ܟܡ ܩܕܡܢ ܪܫܘ ܒܣܝܡܘ. ܘܡܢܘܚ ܢܦܫܘ إن شاء الله ܕܘ ܡܘܪܝܕܢ ܝܫܘܥ ܡܫܝܚܐ ܕܡܫܡܥ ܠܗ ܕܐܡܪ ܐܝܘ ܝܐ ܥܒܕܘ ܛܘܒܘ، ܒܫܡܘ ܡܩܡ ܠܝ ܠܘܟ، ܕܡ ܠܘܟ غلبة، ܬܘܟܠܝ ܦܨܝܚܘܬܘ ܕܘ ܡܘܪܝܕܘܟ. ܡܘܪܝܘ ܐܠܘܗܘܢ ܗܘܐ ܠܗ ܡܚܣܝܘܢܘ ܒܨܠܘܬܐ ܕܟܘ، ܒܨܠܘܬܐ ܕܐܢܐ ܐܚܘܢܘ̈ܬܝ ܕܐܟܘ ܗܢ ܕܟܢܐ حاضرين موجودين، ܘܪܫܘ ܒܣܝܡܘ ܠܟܠܝܢܐ. ܠܟܠܝܢܐ. ܐܠܘܗ ܡܚܣܐ ܠܗ، ܐܠܘܗ ܡܫܘܐ ܠܗ ܡܠܟܘܬܐ ܕܫܡܝܐ. ܒܨܠܘܬܐ ܕسيدنا ܐܠܘܗ ܡܒܪܟ ܥܠܝܟܘ ܗܠ عالم ܥܠܡܝܢ. ܐܡܝܢ. ܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܟܠܢ. ܒܚܕ ܠܒܐ ܫܡܝܛܐ ܘܬܒܝܪܐ ܡܠܝܐ ܡܢ ܚܫܐ، ܒܦܣܣܐ ܕܚܣܝܘܬܗ ܡܪܝ ܥܒܕܝܫܘܥ ܪܒܐ، ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ، ܘܗܪ ܗܕܟ ܒܦܣܣܐ ܕܒܝܬܘܬܐ ܕܡܢܚܐ ܕܡܩܠܣܐ ܩܫܝܫܐ ܦܬܝܘܢ ܦܬܝܘܢ. ܡܢܝ ܦܝܫܠܗ ܛܠܒܬܐ ܡܢ ܓܒܐ ܕܐܦܣܩܘܦܐ ܕܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܓܘ ܐܝܪܢ، ܡܪܝ ܪܡܙܝ ܓܪܡܘ، ܡܩܪܒܢ ܚܘܒܘ، ܡܩܪܒܢ ܫܠܡܘ، ܡܩܪܒܢ ܒܣܡܬܐ ܕܪܫܘ ܩܐ ܒܝܬܘܬܐ ܕܡܢܚܐ ܕܡܩܠܣܐ ܩܫܝܫܐ ܦܬܝܘܢ. ܐܪܚܢ ܡܝܩܪ̈ܐ، ܒܢܝ̈ ܐܘܡܬܢ ܡܘܚܒ̈ܐ، ܟܠܢ ܓܡܝܥܐ ܝܘܚ ܠܐܟܐ ܩܐ ܝܗܒܠܬܐ ܕܠܒܐ ܘܫܩܠܬܐ ܡܢ ܚܫܐ ܕܦܝܫܐ ܝܠܗ ܠܪܘܫܢܢܐ ܕܒܝܬܘܬܐ ܕܒܘܪܕܐ ܝܢ ܒܢܝܣܢ، ܒܝܬܘܬܐ ܕܒܦܬܝܘܢ ܘܒܝܬܘܬܐ ܕܒܢܝܣܢ. ܚܫܐ ܚܕ ܐܢܫܐ ܠܐ ܡܨܐ ܫܩܠ ܠܗ. ܐܝܟ ܚܕ ܕܪܒܐ ܕܠܦܓܪܐ ܦܝܫܐ ܝܠܗ، ܡܪܥܘ ܒܓܪܫܘܟ، ܒܬܪ ܚܕ ܡܬܚܐ ܒܣܡܐ ܝܠܗ. ܐܝܢܐ ܫܘܦܐ ܕܗܘ ܕܪܒܐ ܦܝܫܐ ܝܠܗ. ܐܝܡܢ ܕܚܙܚ ܠܗ ܗܘ ܫܘܦܐ ܕܕܪܒܐ، ܬܟܪܚ ܩܕ ܡܘܕ ܡܪܥܐ ܓܪܝܫܚ. ܐܝܢܐ ܟܐ ܡܨܚ ܛܠܒܚ ܡܢ ܐܠܗܐ ܒܨܠܘ̈ܬܢ ܩܕ ܗܘ ܝܗܒܠ ܠܒܐ ܘܣܦܪܬܐ ܩܐ ܕܐܢܝ ܕܝܢܐ ܚܫܢ̈ܐ. ܟܠܢ ܡܘܝܕܠܐ ܛܠܒܚ ܐܠܗܐ ܡܢܝܚ ܠܗ، ܝܗܒܠ ܠܒܐ ܘܣܦܪܬܐ ܩܐ ܒܝܬܘܬܗ. ܒܕܐܗܐ ܦܨܠܐ ܕܐܟܝ ܕܝܬܘܢ ܚܕܟܡܐ ܠܐܟܐ ܫܘܪܟܐ ܘܓܡܝܥܐ، ܡܚܙܘܝܐ ܝܠܗ ܚܘܒܐ ܘܐܝܩܪܐ ܕܐܝܬܠܘܟܘܢ ܩܐ ܡܩܠܣܐ ܩܫܝܫܐ ܦܬܝܘܢ ܒܥܕܢܐ ܕܚܝܘܬܗ. ܐܢܐ ܡܢ ܓܒܐ ܕܓܢܝ ܟܐ ܡܨܢ ܬܢܢ، ܪܒܐ ܬܘܚܪ̈ܢܐ ܨܦܝܝ ܐܝܬܠܝ ܡܢ ܩܫܐ ܦܬܝܘܢ. ܗܪ ܗܕܟ ܗܡܘܢܐ ܝܘܢ ܩܕ ܚܕ ܚܕ ܡܢܘܟܘܢ ܒܝܘܟܘܢ ܝܠܗ ܬܘܚܪ̈ܢܐ ܨܦܝܝ ܡܢܗ. ܘܟܠ ܐܢܫܐ ܥܕܢܬܐ ܕܡܢܢ ܒܪܚܫܐ ܝܠܗ، ܪܚܩܘܢ ܝܠܗ، ܡܢܝܘܚ ܝܠܗ، ܟܡܐ ܕܬܟܪܚ ܠܗ، ܟܐ ܡܨܚ ܬܢܚ ܗܘ ܐܚܟܝ ܡܢܢ ܪܚܩܢ ܝܠܗ. ܗܘ ܒܠܟܐ ܕܐܕܝܐ ܠܐ ܝܠܗ ܗܝ ܕܘܟܐ ܕܐܚܢܢ ܝܘܚ. ܐܝܢܐ ܚܝܠܘܟܘܢ ܪܗܬ، ܐܪܚܝܢ ܗܘܝܬܘܢ، ܐܝܟܐ ܕܝܠܗ ܗܘ ܒܚܙܝܐ ܝܠܗ، ܘܒܝܕܥܝܐ ܝܠܗ ܩܕ ܐܚܢܢ ܟܡܐ ܒܥܝܘܟ ܘܒܬܟܪܘܟ. ܗܘ ܕܓܘ ܬܘܚܪܢܝܐ ܕܥܙܝܙܗ ܦܐܫ، ܗܘ ܩܐ ܗܡܫܐ ܚܝܐ ܦܐܫ. ܠܐ ܦܓܪܢܐܝܬ، ܐܝܢܐ ܒܬܟܪܐ ܫܦܝܪܐ. ܐܡܪ ܐܠܗ ܝܫܘܥ: ܐܢܐ ܝܘܢ ܢܘܚܡܐ ܘܚܝ̈ܐ، ܘܡܢ ܕܗܡܢ ܒܝܝ ܐܦܢ ܕܡܐܬ ܒܬ ܚܝܐ. ܝܘܚܢܢ ܩܦܠܐܘܢ 11 ܓܪܓܐ ܕ25. ܐܚܢܢ ܐܝܟ ܡܫܝܚܝ̈ܐ ܗܡܘܢܐ ܝܘܚ ܩܕ ܐܢܝ ܚܝ̈ܐ ܙܒܢܢܝ̈ܐ ܝܢܐ، ܘܚܝ̈ܐ ܐܒܕܝܢܝ̈ܐ ܒܬ ܐܬܝ ܒܐܬܝܬܐ ܕܡܫܝܚܐ. ܘܚܕ ܐܢܫܐ ܓܘ ܚܩܠܐ ܕܡܫܝܚܐ ܦܠܚ ܠܗ، ܡܟ ܩܫܐ ܦܬܝܘܢ ܕܐܟܝ ܕܝܠܗ ܒܫܢ̈ܐ ܦܠܝܚܐ، ܗܘ ܐܪܚܝܢ، ܐܢܐ ܓܢܝ ܐܪܚܝܢ ܝܘܢ ܩܕ ܕܘܟܘ ܓܘ ܦܪܕܝܣܐ ܒܬ ܗܘܝܐ. ܡܢ ܓܒܐ ܕܟܡ ܣܢܬܢ̈ܐ ܟܠ ܣܘܪ̈ܝܐ، ܐܬܘܪ̈ܝܐ ܒܢܝ̈ ܐܝܪܢ، ܝܗܒܢ ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܪܒܝ ܩܫܐ، ܝܗܒܢ ܫܠܡܐ ܕܟܠܗ ܐܬܘܪ̈ܝܐ ܕܒܢܝ̈ ܐܝܪܢ ܩܬܘܟܘܢ، ܘܡܩܪܘܒܢ ܟܠܗ ܐܝܩܪܐ ܩܐ ܕܐܗܐ ܒܝܬܘܬܐ. ܣܒܒ ܪܒܝ ܩܫܐ ܦܬܝܘ ܗܡܫܐ ܚܠܡܬ ܥܒܝܕ ܠܗ ܐܝܟܐ ܕܠܙܡ ܥܒܝܕ ܠܗ، ܐܝܟܐ ܕܣܢܝܩܘܬܐ ܥܒܝܕ ܠܗ، ܓܘ ܕܐܝ ܡܕܝܢܬܐ ܕܥܒܝܕ ܠܗ، ܝܢ ܩܘܪܒܐ ܝܢ ܪܚܩܐ، ܗܡܫܐ ܡܛܝ ܠܗ ܩܬܢ. ܘܐܗܐ ܡܢܕܝ ܠܐ ܦܐܫ ܡܘܢܫܝܐ. ܠܚܘܬܡܐ، ܒܛܥܢܢ ܡܢܬܐ ܩܕ ܐܗܐ ܦܪܣܬ ܩܬܝ ܦܝܫܠܗ ܝܗܒܠܬܐ، ܩܕ ܛܥܢܢ ܡܢܬܐ ܘܝܗܒܢ ܒܣܡܬܐ ܕܪܫܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܛܠܒܚ ܡܢ ܐܠܗܐ، ܐܠܗܐ ܡܢܝܚ ܠܗ، ܝܗܒܠ ܠܗ ܚܕ ܣܗܡܐ ܡܢ ܡܠܟܘܬܗ ܒܫܡܝܐ، ܓܘ ܢܘܗܪܐ ܘܦܪܕܝܣܐ، ܥܡ ܟܐܢ̈ܐ ܘܙܕܝܩ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܡܪܝ ܣܪܓܝܘܣ ܨܝܕ. ܒܫܡܐ ܕܙܡܪ ܒܬ ܩܒܠܚ ܒܫܝܢܐ ܡܝܩܪܬܐ ܡܓܕܘܠܝܢ ܐܘܕܝܫܘ، ܩܐ ܕܐܟܐ ܡܫܩܠ. ܚܣܝܘܬܐ ܕܡܪܝ ܐܘܕܝܫܘ ܙܗܝܐ، ܡܩܠܣ̈ܐ ܟܗܢ̈ܐ، ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܕܡܪܢ ܩܒܠܘܢ. ܒܫܡܐ ܕܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܕܛܘܟܣܐ ܕܓܪܡܢ، ܡܩܪܘܒܐ ܝܘܚ ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܡܢܚܐ ܐܪܟܕܝܩܘܢ ܩܫܝܫܐ ܦܬܝܘ، ܘܛܠܒܐ ܝܘܚ ܡܢ ܡܠܟܐ ܕܡܠܟ̈ܐ ܩܕ ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܗܪ ܗܕܟ ܐܬܝܬܐ ܠܢ ܚܕܐ ܡܚܒܪܬܐ ܡܢ ܡܝܩܪܐ ܝܘܢܕܡ ܝܘܣܦ، ܗܕܡܐ ܕܦܪܠܡܢ ܕܥܝܪܩ، ܩܕ ܡܡܛܚ ܪܫܐ ܒܣܝܡܐ ܩܐ ܒܝܬܘܬܐ ܕܡܢܚܐ ܩܫܝܫܐ ܦܬܝܘ، ܘܛܠܒܐ ܝܠܗ ܩܐ ܕܝܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܘܡܢܝ ܦܪܨܘܦܐܝܬ ܒܥܝܢ ܐܡܪܢ ܚܕ ܡܢܕܝ ܩܕ ܪܒܝ ܩܫܐ ܗܡܫܐ ܗܘܝܐ ܝܠܗ ܣܢܕܢܐ ܘܡܘܚܙܝܐ ܝܠܗ ܚܘܒܐ ܪܒܐ ܪܒܐ ܩܐ ܐܘܡܬܐ، ܩܐ ܟܠ ܚܕ ܦܘܠܚܢܐ ܕܐܘܡܬܐ ܐܬܘܪܝܬܐ. ܘܗܪ ܗܕܟ ܦܘܠܚܢܐ ܕܝܗ ܟܘ ܓܠܐ ܡܢܫܚ ܠܗ ܓܘ ܥܕܬܐ ܘܬܫܡܫܬܐ ܕܝܠܗ ܡܘܩܪܒܐ ܩܐ ܐܘܡܬܢ. ܐܠܗܐ ܡܢܝܚ ܠܗ ܘܗܘܐ ܠܗ ܣܗܡܐ ܓܘ ܡܠܟܘܬܐ ܒܫܡܝܐ. ܒܣܝܡܐ. ܒܣܝܡܬܐ ܪܒܐ ܡܝܩܪܬܐ ܡܓܕܘܠܝܢ. ܒܫܡܐ ܕܫܘܬܦܘܬܐ ܕܢܝܢܘܐ ܒܬ ܩܒܠܚ ܒܫܝܢܐ ܡܝܩܪܐ ܝܘܐ ܕܢܝܐܝܠ. ܐܢܐ ܒܫܡܐ ܕܫܘܬܦܘܬܐ ܕܢܝܢܘܐ ܒܗܡܙܡܢ ܚܕܟܡܐ محطات ܗܘܝܐ ܝܢܐ ܠܐܟܐ ܓܘ ܚܝܘܬܢ ܡܢ ܪܒܝ ܩܫܐ، ܡܢ ܫܢܬܐ 1980 ܗܠ 2017. ܐܚܟܝ ܗܝ ܡܢܕܝ ܕܝܠܗ ܒܘܫ ܫܩܝܠܐ ܫܘܦܐ ܓܘ ܠܒܢ، ܚܕ ܡܢܕܝ ܙܥܘܪܐ ܗܩܢܘܟܘܢ، ܠܐ ܡܪܝܚܢ ܗܠ ܕܩܝܩܐ. 1980 ܐܝܬ ܗܘܐ ܚܕ ܝܡܐ ܘܬܪܝ ܒܢܘܢ̈ܐ ܙܥܘܪ̈ܐ، ܚܕ ܫܢܬܐ ܘܬܪܝ ܫܢ̈ܐ، ܝܬܝܒܐ ܝܗܘܐ ܓܘ ܫܡ، ܒܥܝ ܗܘܐ ܐܬܝ ܗܘܐ ܩܐ ܓܪܡܢ، ܫܩܠܐ ܗܘܐ ܒܝܙܐ ܠܐ ܩܡ ܝܗܒܝ ܠܗ. ܗܝ ܝܡܐ ܘܐܢܝ ܬܪܝ ܒܢܘܢ̈ܐ ܒܥܝ ܕܥܪܝ ܗܘܘ ܠܒܓܕܕ، ܘܓܘܪܐ ܕܝܗ ܘܒܒܝܗ ܠܐܟܐ ܝܗܘܐ، ܡܚܒܘܪܐ ܝܗܘܐ ܩܕ ܬܐ ܕܥܘܪ ܠܒܓܕܕ، ܠܐ ܡܨܚ ܐܬܚ ܠܓܪܡܢ، ܘܦܠܫܐ ܕܥܝܪܩ ܘܐܝܪܢ ܫܘܪܝܐ. ܚܙܐ ܠܗ ܚܕ ܐܢܫܐ ܒܐܬܝܐ ܓܘ ܫܡ، ܐܡܝܪܗ ܐܝܟ ܕܝܢ ܫܡܝܥܬܐ ܡܒܝܘܢܐ ܐܘܐ ܝܠܗ ܪܒܝ ܩܫܐ. ܐܡܝܪܗ ܩܐ ܒܒܐ ܕܝܗ، ܒܒܝ ܐܘܐ ܠܐ ܝܠܗ ܚܒܪܘܟ ܕܩܪܬ ܠܗ ܐܚܘܢܝ؟ ܐܡܝܪܗ ܕܐܟܝ؟ ܐܚܘܢܝ ܕܐܟܝ، ܡܘܕܝ ܝܘܬ ܥܒܕܐ؟ ܐܡܝܪܗ ܒܪܐ ܕܘܠܬܝܢ رفض ܘܒܕܥܪܚ ܩܐ ܒܓܕܕ. ܐܡܝܪܗ ܠܐ، ܫܒܩܬ ܠܗ ܠܐܟܐ ܝܡܐ ܘܬܪܝ ܝܠ̈ܐ ܙܥܘܪ̈ܐ، ܫܢܬܐ 1980 ܫܩܝܠܐ ܡܢ ܫܡ ܥܠ ܦܪܢܟܦܘܪܬ. ܐܝܐ ܝܗܘܐ محطة ܩܕܡܝܬܐ ܪܒܝ ܩܫܐ ܕܝܠܗ ܥܒܝܕܐ ܩܐܠܢ ܦܪܨܘܦܐܝܬ. ܫܢܬܐ 82 ܐܝܬ ܗܘܐ ܚܕ ندوة، ܚܕ ܦܪܘܦܣܘܪ ܐܬܘܪܝܐ ܓܘ ܚܕ جامعة أمريكية ܗܡܙܘܡܐ ܝܗܘܐ. ܪܒܝ ܩܫܐ ܐܡܝܪܐ ܝܠܗ ܚܕ ܗܡܙܡܬܐ ܩܐܠܢ ܪܒܐ ܓܘܢܩ̈ܐ ܐܬܘܪ̈ܝܐ، ܐܚܢܢ ܕܚܫܒܚ ܠܗ ܓܢܢ ܐܘܡܬܢܝ̈ܐ ܝܬܝܒܚ ܗܘܐ. ܐܡܝܪܗ ܟܠ ܥܕܢܐ ܕܚܕ ܝܡܐ ܐܬܘܪܝܬܐ ܡܝܬܝܐ ܒܢܘܢ̈ܐ، ܡܥܢܝܐ ܕܝܗ ܐܘܡܬܐ ܐܬܘܪܝܬܐ ܒܚܝܐ ܝܠܗ. ܝܥܢܝ ܝܗܘܐ ܚܕ ܩܫܐ، ܝܗܘܐ ܩܫܐ ܕܥܕܬܐ، ܐܚܟܝ ܩܐܠܢ ܐܚܢܢ ܐܘܡܬܢܝ̈ܐ ܐܬܘܪ̈ܝܐ، ܝܗܘܐ ܚܕ ܩܫܐ ܪܒܐ ܐܘܡܬܢܝܐ. ܟܠ ܥܕܢܐ ܕܝܘܚ ܗܘܝܐ ܠܐܟܐ ܦܠܝܛܐ، مسيرة، مظاهرة، ܫܥܪ̈ܐ، ܓܡܥܝܬ̈ܐ، ܟܐ ܡܚܕܪܚ ܗܘܐ ܠܗ ܪܒܝ ܩܫܐ ܣܢܝܩܐ ܝܘܚ ܐܠܘܟ، ܗܡܡܝ ܕܘܠܝ ܬܐܠܝ. ܗܡܫܐ ܗܘܝܐ ܝܠܗ ܡܢܢ ܓܘ ܓܪܓܐ ܩܕܡܝܐ. ܐܝܟܐ ܕܝܘܚ ܚܝܫܐ ܗܘܝܐ ܝܠܗ ܡܢܢ ܓܘ ܓܪܓܐ ܩܕܡܝܐ. ܡܓܕ ܐܝܬ ܗܘܐ ܠܢ ܐܝܩܪܐ ܒܝܗ، ܡܐܟ ܚܕ ܩܫܐ ܕܥܕܬܢ ܩܕܝܫܬܐ، ܘܡܓܕ ܐܝܬ ܗܘܐ ܠܢ ܡܢܕܪܫ ܐܝܩܪܐ ܒܝܗ ܕܝܗ ܝܗܘܐ ܪܒܐ ܐܘܡܬܢܝܐ. ܗܕܝܐ ܓܘ ܕܐܝܐ ܥܕܢܐ ܬܦܝܩܐ ܝܘܢ ܒܚܕܟܡܐ ܓܘܢܩ̈ܐ ܘܥܒܕܢ ܗܘܐ ܚܕ إحصائية ܐܡܪܝ ܠܗ ܒܚܫܒܢ. ܐܡܝܪܝ ܩܐܠܝܗܝ ܒܥܝܢ ܚܕܟܡܐ ܡܢܕܝܢ̈ܐ ܟܬܒܚ ܠܗ ܩܕ ܡܨܠܚ ܠܗ. ܡܘܕܝ ܝܠܗ ܬܚܡܢܬܘܟܘܢ، ܕܐܟܝ ܝܬܘܢ ܚܙܝܐ ܪܒܝ ܩܫܐ ܘܐܚܬܘܢ ܙܥܘܪ̈ܐ ܓܘ ܡܬܘܬ̈ܐ ܕܚܒܘܪ. ܚܕ ܡܢܝܗܝ ܐܡܝܪܗ ܩܐܠܝ، ܟܠ ܐܢܐ ܒܘܩܪ̈ܘܟ ܒܬ ܚܘܫܢ ܠܗ ܓܘ ܚܕ ܓܘܘܒ ܒܬ ܐܡܪܢܘܟ. ܐܝܓܗ ܕܥܒܕ ܗܘܐ ܪܙܐ ܓܘ ܡܬܘܬ̈ܐ ܕܚܒܘܪ، ܡܘܥܒܪܗ ܓܘ ܠܒܢ ܚܘܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܚܘܒܐ ܕܐܘܡܬܐ ܐܬܘܪܝܬܐ. ܩܐ ܒܘܬ ܗܕܟܐ ܒܥܝܢ ܐܡܪܢ ܩܐܠܘܟܘܢ، ܪܒܝ ܩܫܐ ܡܢ ܫܢܬ 80، ܐܢܐ ܬܦܝܩܐ ܝܘܢ ܒܝܗ ܓܘ ܘܝզܒܕܢ، ܗܠ 2017، ܟܠܝܐ ܝܠܗ ܡܢܢ ܐܚܢܢ ܐܘܡܬܢܝ̈ܐ. ܠܐ ܝܠܗ ܥܓܝܒܘܬܐ ܩܕ ܓܘ ܡܘܬܐ ܕܝܗ ܓܘܡܥ ܠܗ ܐܢܫ̈ܐ ܒܘܫ ܡܢ ܓܘ ܚܝܘܬܐ ܕܝܗ. ܟܠܝܬܐ ܕܝܗ ܡܢܢ ܝܗܘܐ ܪܒܐ ܪܒܐ ܚܕ ܚܝܠܐ ܩܐܠܢ ܩܕ ܡܨܝܚ ܓܘܓܚ ܪܒܐ ܥܕܢܐ. ܚܕ ܡܢܕܝ ܐܚܪܢܐ ܒܥܝܢ ܫܩܠܢ ܦܣܣܐ ܡܢ ܟܣܝ ܘܡܢ ܩܫܐ ܘܐܚܘܢܘ̈ܬܝ ܟܠܘܟܘܢ. ܩܫܐ ܦܬܝܘ ܝܠܗ ܗܘ ܩܫܐ ܩܕܡܝܐ ܐܬܘܪܝܐ ܕܝܠܗ ܥܒܝܕܢ ܪܙܐ ܩܕܝܫܐ ܒܠܫܢܐ ܐܬܘܪܝܐ ܓܘ ܘܝܙܒܕܢ ܫܢܬ 1982. ܐܚܢܝ ܬܐܙܚ ܗܘܐ ܐܬܝܐ، ܝܐܙܚ ܗܘܐ ܠܥܘܡܪܐ ܓܪܡܢܝܐ، ܠܐ ܦܪܡܚ ܗܘܐ ܗܝܟ ܡܢܕܝ. ܓܘ ܚܬܡܬܐ ܕܗܡܙܡܬܝ ܗܠܒܬ ܒܫܡܐ ܕܫܘܬܦܘܬܐ ܕܢܝܢܘܐ، ܒܣܘܡܐ ܝܘܢ ܪܫ ܕܟܠܘܟܘܢ، ܗܘܝ ܒܣܝܡܐ، ܘܗܪ ܗܕܟ ܟܣܝ ܡܪܝ ܥܒܕܝܫܘܥ ܘܟܠ ܐܚܘܢܘ̈ܬܝ ܩܫ̈ܐ ܡܫܡܫܢ̈ܐ ܘܟܠܘܟܘܢ ܘܒܝܬܘܬܐ ܕܒܝܬ ܪܒܝ ܩܫܐ، ܐܠܗܐ ܡܢܝܚ ܠܗ ܘܒܚܝܠܐ ܕܐܠܗܐ ܗܘܐ ܓܘ ܦܪܕܝܣܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܩܠܣ̈ܐ ܟܗܢ̈ܐ، ܡܫܡܫܢ̈ܐ، ܗܕܡ̈ܐ ܕܣܥܬܐ ܕܡܪܥܝܬܐ ܡܪܝ ܫܡܥܘܢ ܒܪ ܨܒܥ̈ܐ، ܫܘܬܐܣܢ ܦܘܠܝܛܝܩܝ̈ܐ، ܫܘܬܦܘܝܬܢ، ܟܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܒܚܕܝܐ ܝܘܢ ܩܕ ܐܝܟ ܐܦܣܩܘܦܐ ܒܚܙܝܘܟܘܢ ܝܘܢ ܠܐܟܐ ܓܡܝܥܐ ܩܐ ܫܪܟܬܐ ܘܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܡܢܚܐ ܩܫܝܫܐ ܦܬܝܘܢ، ܐܝܢܝ ܕܐܝܟ ܕܐܡܝܪܝ ܩܐ ܕܝܘܟܘܢ ܓܘ ܥܕܬܐ ܦܪܝܫܐܝܬ ܒܘܬ ܚܝܘܬܗ، ܗܘܝ ܒܣܝܡ̈ܐ ܓܘܢܩ̈ܐ ܕܝܬܘܢ ܗܘܡܙܡ ܠܗܘܢ ܒܘܬ ܚܝܘܬܗ ܦܪܝܫܐܝܬ ܩܐ ܕܝܘܟܘܢ، ܕܗܘܝܐ ܝܬܘܢ ܐܚܬܘܢ ܠܐܟܐ ܓܘ ܓܪܡܢ ܒܘܫ ܒܠܕ ܝܬܘܢ ܒܝܗ. ܡܓܕ ܓܪܓ ܫܟܪܚ ܠܡܪܝܐ ܐܠܗܐ ܒܟܠ ܐܗܘܠ، ܝܢ ܟܠ ܐܝܟܢܝܘܬܐ ܕܐܬܝܐ ܩܐ ܕܝܢ. ܘܐܝܟ ܕܟܬܒܐ ܩܕܝܫܐ ܡܠܘܦܢ ܝܠܗ ܒܦܘܡܐ ܕܐܝܘܒ ܟܐܢܐ، ܩܕ ܐܚܟܝ ܠܐ ܐܚܢܢ، ܠܐ ܐܚܟܝ ܡܢܕܝܢ̈ܐ ܕܚܕܘܬܐ ܒܬ ܩܒܠܚ ܠܗܘܢ ܡܢ ܡܪܝܐ، ܐܠܐ ܐܘܦ ܐܢܝ ܡܢܕܝܢ̈ܐ ܕܗܘܝ ܒܕܡܝܬܐ ܕܚܫܐ ܩܐ ܕܝܢ، ܐܝܢܐ ܐܘܦ ܠܕܐܢܝ ܓܪܓ ܗܘܚ ܫܟܪܢ̈ܐ. ܕܡܓܕ ܩܐ ܕܝܢ ܡܫܝܚܝ̈ܐ، ܐܚܢܢ ܡܘܬܐ ܠܐ ܝܠܗ ܚܕ ܡܢܕܝ ܕܡܦܫܡ ܠܢ، ܐܦܢ ܟܐ ܫܩܠܚ، ܝܥܢܝ ܟܐ ܗܘܝ ܠܢ ܦܫܡܬܐ. ܐܝܢܐ ܕܡܓܕ ܐܢ ܦܪܡܝܚ ܠܗ ܡܘܬܐ ܝܠܗ ܫܪܝܬܐ ܕܚܝ̈ܐ ܚܕܬܐ ܒܡܪܢ ܝܫܘܥ ܡܫܝܚܐ. ܩܐ ܕܝܢ ܟܪ̈ܣܛܝܢܐ ܡܘܬܐ ܠܝܬܢ ܐܠܐ ܚܝ̈ܐ ܐܝܬܢ. ܣܒܒ ܡܫܝܚܐ ܕܝܢ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܩܒܪܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܣܦܝܩܐ، ܣܒܒ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܩܒܪܐ ܕܝܝ ܘܕܝܘܟܘܢ ܙܐ ܒܬ ܗܘܐ ܣܦܝܩܐ، ܣܒܒ ܐܘܦ ܐܚܢܢ ܒܬ ܩܝܡܚ ܡܢ ܓܘ ܕܡܝ̈ܬܐ. ܐܚܢܢ ܡܘܬܐ ܠܐ ܚܟܡ ܒܪܝܫܢ، ܣܒܒ ܡܫܝܚܐ ܩܝܘܕܐ ܕܡܘܬܐ ܩܡ ܫܩܠ ܠܗܘܢ ܡܢܢ. ܩܐ ܒܘܬ ܕܐܗܐ ܒܥܝܢ ܫܩܠܢ ܠܐܗܐ ܦܪܣܬ، ܐܦܢ ܓܘ ܕܐܗܐ ܬܫܡܫܬܐ ܝܠܗ ܩܕ ܐܡܪܢ ܩܐ ܕܝܘܟܘܢ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠܘܟܘܢ. ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ، ܘܒܩܝܡܬܗ ܒܘܛܠ ܠܗ ܘܫܪܝ ܠܗ ܠܡܘܬܐ، ܘܝܗܒܠ ܠܗ ܩܐ ܕܝܢ ܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܒܬ ܣܦܪܚ ܠܗܘܢ ܓܘ ܐܘܪܫܠܡ ܥܠܝܬܐ. ܡܢ ܩܕܡ ܡܫܝܚܐ ܐܬܝ ܗܘܐ ܟܠܢ ܟܠ ܚܫܐ ܟܐ ܗܘܚ ܗܘܐ. ܐܝܟ ܕܝܗܘܕܝ̈ܐ ܟܐ ܥܒܕܝ ܚܫܐ ܘܐܝܟ ܡܫܠܡܢ̈ܐ ܟܐ ܥܒܕܝ ܚܫܐ. ܣܒܒ ܐܢܝ ܟܐ ܝܕܥܝ ܡܛܝ ܗܠ ܩܒܪܐ ܘܟܐ ܦܪܩܝ. ܐܝܢܐ ܐܚܢܢ ܝܕܥܚ ܡܢ ܒܬܪ ܩܒܪܐ ܙܐ ܐܝܟܐ ܒܐܙܠܐ ܝܘܚ. ܒܘܩܪܗܘܢ ܬܠܡܝ̈ܕܐ ܩܐ ܡܪܢ: ܐܚܟܝ ܐܘܪܚܐ ܡܚܙܝ ܠܢ. ܡܪܢ ܐܡܝܪܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܚܢܢ ܕܝܘܚ ܒܫܡܐ ܕܝܫܘܥ ܡܫܝܚܐ ܥܡܝܕܐ، ܒܝܕܥܝܐ ܝܘܚ ܩܕ ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ ܘܚܫ ܠܗ، ܩܕ ܗܕܪ ܩܐ ܕܝܢ ܒܬ̈ܐ ܓܘ ܡܠܟܘܬܗ ܐܒܕܝܢܝܬܐ. ܘܐܝܟܐ ܕܝܘܢ ܬܡܐ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܗܕܟܐ ܡܘܠܦ ܠܗ ܩܐ ܕܝܢ. ܡܘܬܐ ܠܐ ܝܠܗ defeat، ܡܘܬܐ ܠܐ ܝܠܗ خسارة، ܐܠܐ ܡܘܬܐ ܝܠܗ ربح، ܝܠܗ ܩܢܝܬܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܒܣܡܝ ܝܠܗ ܕܗܕܝܐ ܡܝܬܢ ܩܕ ܡܢ ܡܫܝܚܐ ܗܘܢ. ܐܝܢܐ ܒܘܬ ܚܛܪ ܘܐܝܢ ܒܘܫ ܨܦܝܝ ܝܠܗ ܩܐ ܕܝܝ. ܐܝܢܐ ܒܘܬ ܚܛܪ ܕܝܘܟܘܢ ܙܐ ܦܝܫܐ ܝܘܢ، ܣܒܒ ܦܘܠܘܣ ܒܥܐ ܡܡܛܝ ܗܘܐ ܟܪܘܙܘܬܐ ܕܝܫܘܥ ܡܫܝܚܐ. ܗܘܐ ܪܒܐ ܒܣܝܡܐ ܐܪܟܕܝܩܘܢ ܨܒܪܝ، ܩܕ ܗܘܡܙܡ ܠܗ ܠܡܠܝܘܬܐ، ܗܘܡܙܡ ܠܗ ܒܘܬ ܛܝܦܢ، ܒܘܬ ܥܡܢ، ܒܛܠܒܐ ܝܠܗ ܩܕ ܗܘܝܐ ܚܕܐ ܩܪܒܢܬܐ ܕܚܘܝܕܐ ܕܥܡܐ ܐܬܘܪܝܐ ܟܠܕܝܐ ܣܘܪܝܝܐ. ܐܝܢܝ ܕܗܝܟ ܥܕܢܐ ܐܗܐ ܥܡܐ ܠܐ ܝܠܗ ܦܪܝܫܐ ܡܢ ܚܕܕܐ. ܣܒܒ ܐܢ ܐܚܢܢ ܚܕ ܡܢܕܝ ܐܣܝܪܢ ܝܠܗ ܒܚܕܕܐ، ܠܐ ܐܚܟܝ ܐܚܢܢ ܐܝܟ ܐܬܘܪܝܐ ܘܟܠܕܝܐ ܘܣܘܪܝܝܐ، ܐܠܐ ܐܘܦ ܓܪܡܢܝܐ ܘܝܘܢܝܐ ܘܒܪܝܬܐ ܟܠܗ، ܐܢ ܐܣܝܪܐ ܝܘܚ ܒܚܕܕܐ، ܐܣܝܪܐ ܝܘܚ ܒܚܕ ܡܢܕܝ. ܗܘ ܕܝܠܗ ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ. ܗܘ ܝܠܗ ܕܝܫܘܥ ܡܫܝܚܐ ܚܝܘܗ ܝܗܒܐ ܠܗ فداء ܒܘܬ ܚܛܪ ܕܝܢ. Redemption، ܦܘܪܩܢܐ. ܝܗܒܠ ܠܗ ܩܐ ܕܝܢ ܩܕ ܩܡ ܚܝܕ ܠܢ، ܩܕ ܐܚܢܢ ܦܝܫܐ ܝܘܚ ܩܪܝܐ ܡܢ ܗܕܝܐ ܘܒܬܪ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܝܘܚ ܓܘܫܡܐ ܘܗܕܡ̈ܐ ܕܦܪܨܘܦܐ ܕܝܫܘܥ ܡܫܝܚܐ. ܠܝܬ ܦܘܪܫܘܢܝܐ ܒܝܠܢ، ܠܐ ܒܝܠ ܟܠܕܝܐ ܘܠܐ ܒܝܠ ܣܘܪܝܢܝܐ ܘܠܐ ܒܝܠ ܓܪܡܢܝܐ، ܣܒܒ ܟܠܢ ܐܝܟ ܡܫܝܚܝ̈ܐ ܟܐ ܐܬܚ ܓܘ ܥܕܬܬܢ، ܘܟܠܢ ܩܐ ܚܕ ܒܒܐ ܟܐ ܝܕܥܚ، ܘܐܝܡܢ ܕܡܪܡܚ ܠܗ ܩܠܢ، ܟܐ ܐܡܪܚ ܒܒܢ ܕܒܫܡܝܐ. ܘܐܢ ܝܘܚ ܒܐܡܪܐ ܒܒܢ ܕܒܫܡܝܐ، ܒܣ ܠܦܬܐ ܕܐܪܥܐ ܟܠܢ ܝܘܚ ܐܚܘܢܘ̈ܬܐ. ܐܝܢܐ ܐܢܐ ممكن ܒܬ ܗܘܢ ܐܝܟ ܦܘܠܘܣ ܫܠܝܚܐ prejudice، أناني. ܣܒܒ ܦܘܠܘܣ ܫܠܝܚܐ ܪܒܐ ܡܚܒ ܗܘܐ ܠܗܘܢ ܒܢܝ̈ ܝܣܪܝܠ. ܒܐܡܪܐ ܝܠܗ ܩܕ ܐܢܐ ܐܢ ܗܘܝܐ ܐܠܝ ܠܡܝܬܐ ܦܝܫܢ ܡܘܚܪܡܐ، ܐܚܟܝ ܒܢܝ̈ ܝܣܪܝܠ ܚܝܝ، ܛܝܦܐ ܕܝܗ. ܐܝܢܐ ܕܚܝܝ ܠܐ ܚܝܝ ܐܝܟ ܐܘܡܬܢܝ̈ܐ، ܐܠܐ ܕܚܝܝ ܒܦܘܪܩܢܐ ܕܝܫܘܥ ܡܫܝܚܐ. ܐܕܝܘܡ ܐܢܐ ܩܐ ܕܝܝ ܚܕ ܟܠܕܝܐ ܝܢ ܚܕ ܣܘܪܝܢܝܐ ܝܢ ܚܕ ܐܬܘܪܝܐ، ܐܢ ܗܘܐ ܪܚܩܐ ܡܢ ܡܫܝܚܐ ܡܘ ܒܬ ܥܒܕ ܠܝ ܦܝܕܐ؟ ܕܐܟܝ ܡܨܐ ܚܕ ܣܘܪܝܢܝܐ، ܟܠܕܝܐ، ܐܬܘܪܝܐ ܕܠܐ ܝܕܥ ܠܗ ܩܐ ܝܫܘܥ ܡܫܝܚܐ، ܘܠܐ ܝܕܥ ܗܝ ܕܒܚܬܐ ܕܝܫܘܥ ܡܫܝܚܐ ܥܒܝܕܘܗ ܝܠܗ، ܕܐܟܝ ܡܨܐ ܚܕ ܡܢܝܗܝ ܥܒܕ ܕܒܚܬܐ ܩܐ ܕܝܝ؟ ܕܐܟܝ ܡܨܐ ܚܕ ܐܬܘܪܝܐ، ܣܘܪܝܢܝܐ، ܟܠܕܝܐ، ܕܠܐ ܝܕܥ ܠܗ ܚܘܒܐ ܕܝܫܘܥ ܡܫܝܚܐ ܡܨܐ ܦܠܚ ܩܐ ܕܝܝ؟ ܡܪܢ ܗܕܟܐ ܡܘܠܦ ܠܗ ܓܘ ܗܡܙܡܢܗ ܩܕܝܫܐ، ܩܕ ܡܘܠܦ ܠܗ ܗܘ ܝܠܗ ܪܥܝܐ ܛܒܐ. ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܩܐ ܒܘܬ ܕܐܗܐ ܚܕ ܟܠܕܝܐ ܣܘܪܝܢܝܐ ܐܬܘܪܝܐ ܐܢ ܠܐ ܗܘܐ ܪܥܝܐ ܛܒܐ، ܐܢ ܠܐ ܡܬܒ ܠܗ ܓܢܗ ܡܢ ܓܒܐ ܕܐܘܡܬܐ ܕܝܗ، ܡܢ ܓܒܐ ܕܐܚܘܢܘ̈ܬܐ ܕܝܗ، ܝܕܥ ܠܗ ܚܘܒܐ ܕܝܫܘܥ، ܩܕ ܡܨܐ ܗܘ ܚܘܒܐ ܦܪܥ ܠܗ ܩܐ ܐܚܘܢܘ̈ܬܗ ܘܚܬܘ̈ܬܗ، ܪܒܐ ܙܚܡܬ ܝܠܗ ܐܢ ܠܐ ܝܠܗ ܐܣܝܪܐ ܒܡܪܢ ܝܫܘܥ ܡܫܝܚܐ. ܐܢ ܠܐ ܝܘܚ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ ܒܬ ܣܢܚ ܚܕ ܩܐ ܕܗܘ ܐܚܪܢܐ. ܐܢ ܠܐ ܝܘܚ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ ܒܬ ܒܚܠܚ ܚܕ ܒܕܗܘ ܐܚܪܢܐ. ܠܐ ܡܨܚ ܒܢܚ ܠܗ ܐܘܡܬܢ، ܠܐ ܡܨܚ ܒܢܚ ܠܗܘܢ ܥܕܬܬܢ، ܠܐ ܡܨܚ ܒܢܚ ܠܗܘܢ ܒܬܢ ܘܒܢܘܢܢ ܘܒܢܬܢ، ܐܢ ܠܝܬܢ ܚܘܒܐ ܐܠܗܝܐ ܓܘܢ. ܚܘܒܐ ܐܠܗܝܐ ܝܠܗ ܕܟܐ ܐܣܪܢ ܒܚܕܕܐ ܡܘܚܒ̈ܝ. ܠܐ ܚܘܒܐ ܕܫܘܬܦܘܝܬ̈ܐ ܘܚܘܒܐ ܕܦܘܠܝܛܝܩܐ ܘܚܘܒܐ ܕܓܒ̈ܐ ܘܚܘܒܐ ܕܡܢܕܝܢ̈ܐ ܐܚܪ̈ܢܐ. ܟܠ ܐܝܩܪܝ، ܐܝܬܠܢ ܪܒܐ ܓܒ̈ܐ، ܐܝܬܠܢ ܪܒܐ ܫܘܬܐܣ̈ܐ، ܐܝܬܠܢ ܪܒܐ ܫܘܬܦܘܝܬ̈ܐ، ܐܝܢܐ ܒܬ ܚܙܚ ܗܡܫܐ ܠܝܬܢ ܣܙܓܪܬܐ ܒܝܠܝܗܝ. ܩܕ ܣܙܓܪܚ ܡܢ ܚܕܕܐ، ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ ܐܢ ܗܡܙܡܚ، ܐܢ ܣܙܓܪܚ ܡܢ ܚܕܕܐ، ܓܪܓ ܝܕܥܚ ܠܗ ܝܫܘܥ ܡܫܝܚܐ ܩܕ ܡܨܚ ܣܙܓܪܚ. Otherwise، ܗܝܟ ܥܕܢܐ ܐܚܢܢ ܠܐ ܡܨܚ ܣܙܓܪܚ ܡܢ ܚܕܕܐ. ܐܢ ܐܚܢܢ ܐܝܟ ܐܬܘܪ̈ܝܐ ܠܐ ܝܘܚ ܡܨܝܐ ܣܙܓܪܚ، ܝܐ ܪܒ ܕܐܟܝ ܡܨܚ ܣܙܓܪܚ ܡܢ ܟܠܕܝ̈ܐ ܘܗܘܝ ܠܢ ܬܪܥܘܬܐ ܡܢ ܣܘܪ̈ܝܢܝܐ؟ ܐܪܟܕܝܩܘܢ ܗܘܐ ܒܣܝܡܐ، ܪܒܐ ܕܘܙ ܝܠܗ، ܒܛܠܒܐ ܝܠܗ ܡܢ ܦܛܪܝܪܟܢ ܩܕ ܦܠܛܝ ܚܕ ܒܘܝܢܐ، ܚܕ بيان، ܚܕ statement، ܩܕ ܦܠܛܝ ܠܗ ܩܕ ܡܕܥܝ ܩܕ ܟܠܕܝ̈ܐ ܐܬܘܪ̈ܝܐ ܣܘܪ̈ܝܢܝܐ ܝܢܐ ܚܕ ܥܡܐ، ܚܕ ܥܡܐ. ܪܒܐ ܕܘܙ ܝܠܗ، ܘ I wish، ܘܒܛܠܒܐ ܝܘܢ ܘܦܪܦܘܠܐ ܝܘܢ ܒܐܠܗܐ ܩܕ ܐܗܐ ܡܢܕܝ ܥܒܕܚ ܠܗ. ܘܐܚܢܢ ܒܥܝܢ ܡܕܥܝܢ ܩܐ ܐܪܟܕܝܩܘܢ ܨܒܪܝ ܩܕ ܐܚܢܢ ܓܘ ܣܘܢܗܕܘܣ ܕܝܢ ܡܢ ܝܘܡܐ ܕܡܪܝ ܓܝܘܪܓܝܣ ܗܘܐ ܠܗ ܦܛܪܝܪܟܐ ܩܐ ܕܝܢ، ܐܡܝܪܗ ܒܬ ܗܘܝ ܠܢ ܓܡܥܝܬ̈ܐ، ܐܚܢܢ ܐܝܟ ܦܛܪܝܪܟܐ ܕܡܕܢܚܐ ܒܬ ܓܡܥܚ ܗܡܫܐ ܡܢ ܚܕܕܐ. ܘܐܗܐ ܡܢܕܝ ܡܚܕܝܢܐ ܝܠܗ. ܡܘܚܒ̈ܝ، ܓܪܓ ܟܠܢ ܝܕܥܚ ܐܚܢܢ ܒܚܝܐ ܝܘܚ ܓܘ ܕܐܗܐ ܕܪܐ ܕ21، ܓܘ ܕܪܐ ܕاضطهاد، ܓܘ ܕܪܐ ܕpersecution، ܓܘ ܕܪܐ ܕدواعش. ܩܕ ܐܝܡܢ ܓܘ ܓܪܡܢ ܘܓܘ ܣܘܝܕܢ ܝܙܕܥܚ ܗܘܐ ܩܐ ܥܐܕܐ ܕܩܝܡܬܐ ܘܥܐܕܐ ܕܡܘܠܕܐ ܗܘܚ ܗܘܐ ܥܝܢܢ ܦܬܝܚܐ ܕܠܐ ܥܒܪܢ ܚܕ ܕܢܐ ܡܦܩܝ ܠܢ. ܐܝܡܢ ܝܬܚܡܢܚ ܗܘܐ ܠܐܗܐ؟ ܐܝܢܐ ܫܘܪܐ ܠܢ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܒܙܕܥܝܐ ܘܬܚܡܘܢܐ. ܐܕܝܘܡ ܐܢܝ ܐܗܘܠܬ̈ܐ ܕܡܥܒܘܕܐ ܝܢܐ ܓܘ ܡܕܢܚܐ ܘܩܘܡ ܠܗܘܢ ܓܘ ܡܕܢܚܐ، ܠܐ ܝܠܗ ܡܢ ܨܦܝܘܬܐ ܕܝܢ. ܐܚܢܢ ܠܐ ܝܘܚ ܣܢܝܩܐ ܐܝܟ ܕܪܒܐ ܓܗ̈ܐ ܐܡܪܢ، ܕܐܢܐ ܓܘ ܥܝܪܩ ܝܢ ܓܘ ܣܘܪܝܐ ܐܡܪܢ ܐܢܐ ܝܘܢ ܟܠܕܝܐ، ܘܗܘ ܐܚܪܢܐ ܐܡܪ ܐܢܐ ܝܘܢ ܣܘܪܝܢܝܐ، ܘܗܘ ܐܚܪܢܐ ܐܡܪ ܐܢܐ ܝܘܢ ܐܪܡܢܝܐ، ܘܗܘ ܐܚܪܢܐ ܐܡܪ ܐܢܐ ܝܘܢ ܦܠܢ. ܐܚܢܢ ܠܐ ܝܘܚ ܣܢܝܩܐ ܠܕܐܗܐ ܡܘܚܒ̈ܝ. ܦܘܠܓܐ ܕܗܘܐ ܠܢ ܓܘ ܥܕܬܐ ܒܫܢܬܐ ܕ500، 400 ܘܙܘܕܐ ܡܢ ܒܬܪ ܡܫܝܚܐ، ܒܙܒܢܐ ܕܩܘܪܝܠܘܣ ܢܣܛܘܪܝܣ، ܟܕ ܐܚܢܢ ܢܣܛܘܪܝܣ ܠܝܬ ܠܢ علاقة ܒܝܗ. ܢܣܛܘܪܝܣ ܠܐ ܝܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܗܘܝܐ. ܝܗܘܐ ܝܘܢܝܐ. ܝܗܘܐ ܓܘ ܩܘܣܛܢܛܝܢܘܦܘܠܝܣ ܓܘ ܬܘܪܟܝܐ ܕܐܕܝܘܡ. ܐܚܢܢ ܐܝܬ ܗܘܐ ܠܢ ܕܕܝܫܘܥ ܝܗܘܐ ܦܛܪܝܪܟܐ ܕܝܢ، ܩܬܘܠܝܩܐ ܕܝܢ. ܠܝܬ ܗܘܐ ܠܢ علاقة ܒܢܣܛܘܪܝܣ. ܬܪܝ ܦܛܪܝܪܟܐ ܐܘܦ ܣܘܪܝܢܝܐ ܠܝܬ ܠܗܘܢ علاقة ܒܩܘܪܝܠܘܣ. ܗܝܟ ܥܕܢܐ. ܝܗܘܐ ܚܕ ܦܛܪܝܪܟܐ ܕܡܨܪ̈ܝܐ. ܐܚܢܢ ܐܝܟ ܚܕ ܥܡܐ ܫܠܦ ܠܢ. ܐܝܢܐ ܐܕܝܘܡ ܐܚܢܢ ܓܘ ܥܝܪܩ ܘܓܘ ܣܘܪܝܐ ܘܓܘ ܠܒܢܢ ܓܘ ܐܝܪܢ ܠܐ ܝܘܚ ܣܢܝܩܐ ܩܕ ܐܡܪܚ ܐܢܐ ܝܘܢ ܦܠܢ ܝܘܢ ܦܠܢ. ܣܒܒ ܚܕ ܥܕܘܘܐ ܐܝܬܠܢ ܐܚܢܢ ܟܠܢ. ܐܝܢܐ دواعش. ܐܝܢܐ ܐܢܝ ܐܢܫ̈ܐ ܕܒܟܦܪܐ ܝܢܐ ܩܕ ܝܫܘܥ ܡܫܝܚܐ ܝܠܗ ܐܠܗܐ. ܐܢܝ ܐܢܫ̈ܐ ܕܠܐ ܝܢܐ ܒܝܕܥܝܐ ܩܕ ܝܫܘܥ ܡܫܝܚܐ خلاص ܝܗܒܠܗ ܩܐ ܥܠܡܐ. ܐܚܢܢ ܗܘ ܝܠܗ ܕܫܡܢܢ. ܐܕܝܘܡ ܐܝܡܢ ܣܘܪܝܢܝܐ ܦܪܡܘ ܝܢܐ ܓܘ ܥܝܪܩ، ܠܐ ܝܢܐ ܒܐܡܪܐ ܐܘ ܣܘܪܝܢܝ ܝܠܗ ܝܢ ܟܠܕܢܝ ܝܠܗ ܝܢ ܐܫܘܪܝ ܝܠܗ. ܐܘܐ ܝܠܗ ܡܫܝܚܝܐ، ܦܪܘܡܘܢ ܠܗ. ܡܦܩܝܡܘܢ ܥܘܡܪܐ ܕܡܪܬܝ ܡܪܝܡ، ܡܦܩܝܡܘܢ ܥܘܡܪܐ ܕܦܠܢ، ܩܛܘܠܘܢ ܦܠܢ ܐܒܘܢܐ، فرج رحو، ܐܠܗܐ ܡܢܝܚ ܠܗ، ܩܡ ܩܛܠܝ ܠܗ، ܩܡ ܦܪܡܝ ܠܗ، ܝܗܘܐ ܐܦܣܩܘܦܐ ܕܟܠܕܝ̈ܐ. ܣܒܒ ܠܝܬܢ فرق ܐܕܝܘܡ ܩܐ ܕܝܗ. ܐܢܝ ܒܝܕܥܝܐ ܝܢܐ ܨܠܝܒܐ ܝܠܗ ܓܘ ܩܕܠܝ، ܓܘ ܩܕܠܐ ܕܐܪܟܕܝܩܘܢ، ܓܘ ܩܕܠܐ ܕܦܠܢ ܩܫܐ، ܦܠܢ ܩܫܐ ܐܘܐ ܝܠܗ ܡܫܝܚܝܐ، ܦܪܘܡܘܢ ܠܗ. ܘܒܬܪ ܕܐܝܢ ܒܐܬܝܐ ܝܘܚ ܐܚܢܢ ܐܝܓܗ ܐܝܟ ܛܝܦܐ ܐܡܪܚ ܠܐ، ܐܘܐ ܣܘܪܝܢܝܐ ܝܠܗ، ܐܘܐ ܟܠܕܝܐ ܝܠܗ، ܐܘܐ ܐܬܘܪܝܐ. ܗܠܐ ܓܘܢ ܙܐ ܐܚܢܢ ܦܘܠܓܐ ܗܘܝܐ. ܠܐ ܝܘܚ ܣܢܝܩܐ ܠܕܐܝܢ ܡܘܚܒ̈ܝ. ܐܚܢܢ ܣܢܝܩܐ ܝܘܚ ܠܩܪܒܢܬܐ ܕܚܕ ܕܗܘ ܐܚܪܢܐ ܒܚܘܒܐ ܡܫܝܚܝܐ. ܡܫܝܚܐ ܕܥܠܠ ܝܠܗ ܒܬ ܐܣܪ ܠܢ ܒܝܠ ܚܕܕܐ. ܣܒܒ ܡܪܢ ܐܡܝܪܗ ܩܐ ܕܝܢ، ܐܢ ܠܐ ܓܡܥܝܬܘܢ ܥܡܝ ܒܪܒܘܙܐ ܒܬ ܦܝܫܝܬܘܢ ܒܘܪܒܙܐ. ܐܚܢܢ ܒܥܝܚ ܐܡܪܚ ܩܐ ܡܫܝܚܐ ܠܝܬ ܠܘܟ ܫܘܠܐ ܒܝܢ، ܐܚܢܢ ܒܓܢܚ ܒܬ ܚܝܕܚ. ܡܐܟܐ ܠܡܠܝܘܢ̈ܐ ܕܫܢ̈ܐ ܠܐ ܚܝܕܚ ܐܢ ܠܐ ܐܣܪܚ ܒܡܫܝܚܐ. ܡܠܝܘܢ̈ܐ ܕܫܢ̈ܐ ܕܐܚܪܢܐ ܕܐܬܝ. ܣܒܒ ܡܫܝܚܐ ܝܠܗ ܕܟܐ ܚܝܕ ܠܢ، ܡܫܝܚܐ ܝܠܗ ܕܟܐ ܐܣܪ ܠܢ. ܟܡܐ ܗܘܐ ܒܣܡܬܐ ܐܗܐ ܥܐܕܐ ܕܥܒܕ ܠܢ ܐܚܢܢ ܘܥܕܬ̈ܐ ܟܠܗ ܚܕ ܩܝܡܬܐ ܥܒܕ ܠܗܘܢ ܡܢ ܐܘܕܠܐ، ܟܡܐ ܗܘܐ ܡܚܕܝܢܬܐ. ܟܡܐ ܝܗܘܐ ܡܚܕܝܢܬܐ ܩܐ ܡܪܢ ܝܫܘܥ ܡܫܝܚܐ، ܟܠܗ ܥܕܬ̈ܐ ܡܙܝܘܚܐ ܥܐܕܐ ܕܩܝܡܬܐ ܘܥܐܕܐ ܕܡܘܠܕܐ ܡܢ ܐܘܕܠܐ. ܨܠܚ ܒܘܬ ܕܐܝܢ ܩܕ ܐܬܝܐ ܗܝ ܥܕܢܐ ܟܠܗ ܥܕܬ̈ܐ ܡܢ ܚܕܕܐ ܗܘܝ ܠܗܘܢ ܥܐܕܐ ܕܩܝܡܬܐ ܘܡܘܠܕܐ، ܩܕ ܠܐ ܐܡܪܝ ܛܝܝ̈ܐ ܡܘܫܠܡܢ̈ܐ ܩܕ ܐܡܪܝ ܩܐ ܕܝܢ ܥܕܬܐ ܕܣܪܝܢܝ̈ܐ ܒܬ ܡܩܡܐ ܠܗ ܡܫܝܚܐ ܡܝ، ܝܪܚ. ܘܣܘܪܓܕܐ ܥܬܝܩܐ ܡܩܡ ܠܗ ܡܫܝܚܐ ܦܠܢ ܥܕܢܐ، ܘܣܘܪܓܕܐ ܚܕܬܐ ܡܩܡ ܠܗ ܦܠܢ ܥܕܢܐ. ܠܐ، ܠܐ، ܠܐ. ܐܚܢܢ ܐܘܦܢ ܝܢܐ ܥܕܢܬ̈ܢ ܦܪ̈ܝܫܐ، ܐܝܢܐ ܪܫܐ ܕܝܢ ܝܠܗ ܚܕ، ܝܠܗ ܦܪܘܩܐ ܕܥܠܡܐ، ܕܝܠܗ ܝܫܘܥ ܡܫܝܚܐ. So ܒܘܬ ܕܐܗܐ ܡܘܚܒ̈ܝ، ܒܥܝܢ ܬܢܢ ܐܚܢܢ ܒܚܝܐ ܓܘ ܚܕ ܙܒܢܐ ܕܡܓܕ اضطهاد. ܐܕܝܘܡ ܒܚܫܒܐ ܝܬܘܢ ܓܘ ܐܘܪܘܦܐ ܪܗܬ ܝܬܘܢ؟ ܐܘܦ ܓܘ ܐܘܪܘܦܐ، ܓܘ Europe ܠܐ ܝܘܚ ܪܗܬ ܐܚܢܢ ܐܕܝܘܡ ܝܘܡܐ. ܐܕܝܘܡ persecution ܕܝܠܗ ܒܐܬܝܐ ܟܣܠܢ، ܐܢ ܐܙܠܝܬܘܢ ܓܘ Sweden، ܩܐ ܛܘܦܣܐ ܡܨܝܐ ܝܢܐ ܩܕ ܐܢܝ ܕܠܐ ܝܢܐ ܡܫܝܚܝ̈ܐ، ܟܠ ܡܢܕܝ ܕܒܥܝ ܠܗ ܡܢ ܚܘܟܡܐ ܕSweden ܒܫܩܠܘܗ ܝܢܐ. ܠܐ ܒܥܝܚ ܒܣܪܐ ܕܚܙܘܪܐ ܓܘ حضانة ܕܝܢ ܝܠ̈ܐ ܙܥܘܪ̈ܐ، ܠܝܬܢ ܒܣܪܐ ܕܚܙܘܪܐ. ܠܐ ܒܥܝܚ ܦܠܢ ܡܢܕܝ، ܠܝܬܢ ܦܠܢ ܡܢܕܝ. ܐܦܣܩܘܦܬܐ، ܣܒܒ ܥܕܬܐ ܣܘܝܕܝܐ ܣܝܡܝ ܢܩܒ̈ܐ، ܐܦܣܩܘܦܬܐ ܐܡܪܐ ܝܠܗ ܕGothenburg، ܐܡܪܐ ܝܠܗ ܫܩܘܠܘܢ ܠܗ ܨܠܝܒܐ ܡܢ ܓܘ ܥܘܡܪܐ ܩܕ ܡܫܠܡܢܐ ܐܝܡܢ ܕܐܬܐ ܥܒܪ ܠܐ ܣܩܛ ܚܙܐ ܠܗ ܨܠܝܒܐ ܓܘ ܥܘܡܪܐ. ܠܐ ܝܬܘܢ ܒܚܫܒܐ ܐܚܢܢ ܓܘ اضطهاد ܒܚܝܐ ܝܘܚ؟ ܐܢ ܐܕܝܘܡ ܐܢܐ ܦܠܛܢ ܐܝܟ ܡܫܝܚܝܐ ܓܘ Europe، ܗܡܙܡܢ ܒܣ ܡܫܝܚܐ، ܟܠܗ ܒܬ ܟܠܝ ܓܘ ܬܠܦܙܝܘܢ ܘܓܘ ܕܘܟܢ̈ܐ ܐܚܪ̈ܢܐ ܒܬ ܪܙܠܝ ܠܢ. ܐܝܢܐ ܐܚܪ̈ܢܐ ܡܨܝܐ ܝܢܐ ܟܠ ܫܘܠܐ ܥܒܕܝ ܘܦܘܡܐ ܠܐ ܝܢܐ ܡܨܝܐ ܦܬܚܝ ܠܗ. ܐܢܐ ܒܓܘܓܢ ܒܕܐܢܐ ܓܘܠܝ ܓܘ Sweden، ܟܠܗ ܣܘܝܕܝ̈ܐ ܓܫܘܩܐ ܝܗܘܘ ܒܝܝ، ܒܚܫܒܐ ܗܘܘ ܐܢܫܐ ܡܢ ܣܗܪܐ ܝܠܗ ܨܠܝܐ. ܐܝܢܐ ܐܝܡܢ ܒܐܬܝܐ ܝܗܘܐ ܚܕ ܥܕܢܐ ܕܝܗܘܐ ܠܒܝܫܬܐ ܡܘܟܣܬܐ ܪܫܐ ܡܢ ܬܘܕܝܬܐ ܠܐ ܡܫܝܚܝܬܐ، ܠܐ ܝܗܘܐ ܡܨܝܐ ܥܝܢܗ ܓܘ ܥܝܢܗ ܡܬܐ ܠܗ. ܒܥܝܬܘܢ ܐܡܪܝܬܘܢ ܠܐ ܝܘܚ ܓܘ اضطهاد ܒܚܝܐ؟ ܩܡܘ ܗܩܘܬܐ ܕܝܝ ܐܢ ܝܠܗ democracy، ܐܢ ܝܠܗ حرية، ديمقراطية، ܩܡܘ ܐܢܐ ܐܝܟ ܡܫܝܚܝܐ ܠܐ ܡܨܝܢ ܫܩܠܢ ܠܗ ܚܐܪܘܬܐ ܕܝܝ ܓܘ ܐܬܪ̈ܘܬܐ ܕEurope، ܐܝܢܐ ܐܚܪ̈ܢܐ ܡܨܝ ܫܩܠܝ ܠܗ ܚܐܪܘܬܐ؟ ܩܡܘ ܚܐܪܘܬܐ ܕܝܝ ܦܝܫܐ ܝܠܗ ܙܠܡܬܐ ܒܘܬ ܚܛܪ ܕܐܚܪ̈ܢܐ ܩܕ ܡܪܕܝܢ ܠܗܘܢ؟ ܐܝܟܐ ܝܠܗ ܐܠܗܐ؟ ܫܘܒܚܐ ܠܫܡܗ. ܠܐ ܐܚܢܢ ܚܕܟܡܐ ܓܗ̈ܐ غضب الله ܝܠܗ ܒܐܬܝܐ ܒܪܝܫܢ ܣܒܒ ܪܚܩ ܠܢ ܡܢܗ، ܘܠܕܐܢܐ ܐܬܪ̈ܘܬܐ ܒܐܬܝܐ ܝܠܗ ܟܪܒܐ ܕܐܠܗܐ ܣܒܒ ܒܪܚܩܐ ܝܘܚ ܡܢܗ. So ܐܠܗܐ ܒܬ ܣܦܝ ܠܢ ܒܐܝܕܐ ܕܚܕܟܡܐ ܐܢܫ̈ܐ، ܠܐ ܐܡܪܐ ܐܚܢܢ مؤمنين، ܐܚܢܢ ܕܝܘܚ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܟܠ ܚܕ ܐܢܫܐ ܕܪܚܩ ܡܢ ܡܪܢ ܝܫܘܥ ܡܫܝܚܐ، ܟܪܒܐ ܕܐܠܗܐ ܒܪܝܫܗ ܒܬ ܐܬܐ. ܟܠ ܡܢܝ ܕܠܐ ܡܘܕܐ ܐܝܟ ܕܐܡܝܪܗ ܟܬܒܐ ܩܕܝܫܐ ܒܡܪܢ ܝܫܘܥ ܡܫܝܚܐ، ܟܪܒܐ ܕܐܠܗܐ ܒܪܝܫܗ ܒܬ ܐܬܐ. ܘܒܚܙܝܐ ܝܘܚ ܕܐܟܝ ܟܪܒܐ ܕܐܠܗܐ ܒܐܬܝܐ ܝܠܗ ܪܫ ܕܐܢܐ ܐܬܪ̈ܘܬܐ ܘܠܐܬܪ̈ܘܬܐ ܐܚܪ̈ܢܐ. ܣܒܒ ܒܪܚܩܐ ܝܘܚ ܝܘܡ ܩܐ ܝܘܡ. ܩܐ ܒܘܬ ܕܐܗܐ ܐܚܢܢ ܡܘܚܒ̈ܝ ܝܘܚ ܢܝܢܘܝ̈ܐ. ܐܢ ܒܥܝܚ ܠܐ ܒܥܝܚ ܝܘܚ ܢܝܢܘܝ̈ܐ. ܐܢܐ ܘܐܒܘܢܐ ܕܝܬܝ ܝܘܚ ܗܘܐ ܠܐܟܐ ܗܡܙܘܡܐ ܝܘܚ. ܐܡܪܚ ܗܘܐ ܪܒܐ ܐܢܫ̈ܐ ܐܡܪܝ ܩܡܘ ܝܠܗ ܐܘܪܝܬܐ ܩܐ ܕܝܢ؟ ܐܚܢܢ ܐܘܪܝܬܐ ܠܐ ܝܠܗ ܣܒܒ ܒܣ ܝܗܘܕܝ̈ܐ ܝܠܗ ܗܡܙܘܡܐ. ܐܝܢܐ ܐܠܗܐ ܕܝܢ ܝܠܗ ܐܠܗܐ ܕܚܘܒܐ، ܐܠܗܐ ܕܐܘܪܝܬܐ ܝܠܗ ܐܠܗܐ ܕܚܘܒܐ، ܐܠܗܐ ܕܐܘܪܝܬܐ ܝܠܗ ܡܪܢ ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ. ܠܐ ܫܘܕܪܗ ܝܘܢܢ ܢܒܝܐ ܩܐ ܕܝܢ. ܠܐܢ ܐܠܗܐ ܠܐ ܡܚܒ ܗܘܐ ܠܗܘܢ ܢܝܢܘܝ̈ܐ، ܐܚܟܝ ܩܐ ܝܗܘܕܝ̈ܐ ܡܚܒ ܗܘܐ، ܩܡܘ ܚܡ ܫܕܪܗ ܝܘܢܢ ܢܒܝܐ ܩܐ ܕܝܢ؟ ܕܘܙ ܐܟܐ ܢܒܝܐ ܠܐ ܒܥܝ ܐܙܠ ܗܘܐ. ܩܡܘ ܐܫܥܝܐ ܢܒܝܐ 66 ܩܦܠܐܘܢ ܕܝܠܗ ܗܡܙܘܡܐ ܒܣ ܕܐܬܘܪ̈ܝܐ ܘܐܚܪ̈ܢܐ ܩܕ ܕܥܪܝ ܬܘܒܝ، ܕܥܪܝ ܠܓܒܐ ܕܐܠܗܐ؟ ܐܠܗܐ ܕܝܢ ܐܠܗܐ ܕܚܘܒܐ ܝܠܗ، ܟܐ ܡܚܒ ܠܢ ܡܘܚܒ̈ܝ. ܐܢ ܐܠܗܢ ܕܚܘܒܐ ܝܠܗ، ܒܣ ܚܘܒܐ ܓܘܗ ܙܐ ܓܪܓ ܐܚܢܢ ܝܕܥܚ ܠܗ. ܒܚܬܡܢ ܗܡܙܡܬܝ ܩܕ ܬܢܢ، ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ، ܐܢܫ̈ܐ ܐܚܢܢ ܠܐ ܡܨܚ ܕܓܠܚ ܠܐܠܗܐ ܘܠܐ ܠܚܕ ܕܗܘ ܐܚܪܢܐ. ܐܝܟ ܒܐܡܪܐ ܝܠܗ، ܐܢ ܐܚܘܢܐ ܕܝܘܟ ܒܚܙܝܐ ܝܘܬ ܠܝܬ ܡܚܘܒܐ، ܠܐܠܗܐ ܕܠܐ ܦܐܫ ܚܙܝܐ ܕܐܟܝ ܡܨܬ ܡܚܒܬ ܠܗ؟ ܝܕܥܝܬܘܢ ܡܘܕܝ ܝܠܗ؟ ܟܠܗ ܡܫܝܚܝܘܬܐ ܝܠܗ ܒܨܠܝܒܐ. ܗܝܡܢܘܬܘܟ ܒܐܠܗܐ ܘܒܒܪܢܫܐ. ܐܗܐ ܝܠܗ ܨܠܝܒܐ. ܗܝܡܢܘܬܢ ܒܡܪܝܐ ܘܚܕ ܩܐ ܕܗܘ ܐܚܪܢܐ. ܦܘܩܕܢ̈ܐ 10 ܐܣܝܪ̈ܐ ܝܢܐ ܬܪܝ ܡܢܕܝܢ̈ܐ. ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܠܫܒܒܘܟ ܐܝܟ ܓܢܘܟ. ܐܢܝ ܝܢܐ 10 ܦܘܩܕܢ̈ܐ. ܝܥܢܝ ܠܐ ܡܨܢ ܐܡܪܢ ܐܠܗܐ ܒܥܝܢܘܟ ܐܝܢܐ ܐܢܐ ܣܢܢܘܟ ܕܝܠܗ ܝܬܝܒܐ ܠܕܦܢܝ. ܐܠܗܐ ܒܥܝܢܘܟ ܐܝܢܐ ܐܢܐ ܫܠܡܐ ܠܐ ܕܪܢ ܟܠܢ. ܐܠܗܐ ܠܐ ܦܐܫ ܥܘܠܕܝܐ، ܐܡܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܩܐ ܒܘܬ ܕܐܗܐ، ܡܢ ܓܒܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ، ܐܝܢܝ ܕܗܘܡܙܡ ܠܗ ܡܢܝ ܩܡ ܬܪܝ ܝܘܡܢ̈ܐ، ܐܘܦ ܗܘ ܛܠܒ ܠܗ ܡܢܝ ܩܕ ܡܩܪܒܢ ܒܣܡܬܐ ܕܪܫܗ ܩܐ ܕܝܘܟܘܢ، ܩܐ ܒܢܝ̈ ܒܝܬܘܬܐ ܕܡܢܚܐ ܩܫܝܫܐ ܦܬܝܘܢ. ܗܪ ܕܗܝ ܥܕܢܐ ܙܐ ܡܢ ܘܠܝܬܝ ܝܠܗ ܩܕ ܡܢ ܓܒܐ ܕܩܫܐ ܐܦܪܝܡ ܛܠܒ ܠܗ ܡܢܝ ܐܘܦ ܗܘ ܩܕ ܡܕܥܢ، ܩܕ ܒܛܥܢܐ ܠܡܢܬܐ ܡܢ ܒܝܬܘܬܐ ܘܨܠܘܝܐ ܝܠܗ ܒܘܬ ܡܢܚܐ ܕܩܫܝܫܐ ܦܬܝܘܢ، ܣܒܒ ܥܕܢܐ ܙܐ ܥܒܝܕܐ ܝܠܗ ܚܠܡܬ ܩܐ ܐܚܘܢܘ̈ܬܢ ܕܣܘܪܓܕܐ ܥܬܝܩܐ. ܒܛܥܢܐ ܠܡܢܬܐ ܩܫܐ ܐܦܪܝܡ ܡܢ ܓܒܐ ܕܒܝܬܘܬܐ ܡܢ ܨܠܘܝܐ ܝܠܗ ܐܝܟ ܕܐܡܪܝ ܩܐ ܡܢܚܐ ܕܩܫܝܫܐ ܦܬܝܘܢ. ܐܢܐ ܪܒܐ ܚܕܡ ܗܘܐ ܩܕ ܗܘܢ ܒܘܫ ܙܘܕܐ ܥܡܘܟܘܢ، ܐܝܢܐ ܡܘܬܐ ܠܐ ܝܕܥܚ. ܐܝܟ ܕܐܡܪܝ ܩܐ ܕܝܘܟܘܢ، ܗܘ ܓܘܢܩܐ ܡܘܢܝܚ ܠܗ ܟܣܠܢ ܓܘ ܣܘܝܕܢ، ܠܐ ܝܕܥܝ ܗܘܐ ܡܣܟܢܐ، ܪܫܗ ܡܘܬܒ ܠܗ ܦܪܩ ܠܗ ܚܫ ܠܗ. ܐܝܢܐ ܐܢܐ ܝܐ ܩܘܪܩܙܢ ܗܘܐ ܩܕ ܐܕܝܘܡ ܓܪܓ ܗܘܢ، ܩܘܕܡܐ ܓܪܓ ܗܘܢ ܓܘ ܕܢܡܪܟ، ܐܝܬܠܢ ܦܬܚܬܐ ܕܥܘܡܪܐ ܚܕܬܐ ܩܐ ܕܢܡܪܟܝ̈ܐ، ܩܘܕܡܐ ܝܘܡ ܫܒܬܐ ܥܒܝܕܐ ܝܘܚ، ܝܘܡܐ ܕܚܕܒܫܒܐ ܒܥܒܕܚ تدشين ܩܐ ܕܫܬܐ ܕܡܕܒܚܐ ܒܚܝܠܐ ܕܐܠܗܐ. ܘܕܐܗܐ ܐܕܝܘܡ ܓܪܓ ܐܢܐ ܘܩܫܐ ܐܦܪܝܡ ܕܝܠܗ ܐܬܝܐ ܡܢܝ، ܝܠܗ ܩܫܐ ܕܝܢ ܓܘ Linköping ܓܘ ܣܘܝܕܢ، ܒܬ ܐܙܠܚ ܩܐ ܕܢܡܪܟ، ܩܕ ܗܠ ܝܘܡܐ ܕܚܕܒܫܒܐ ܒܚܝܠܐ ܕܐܠܗܐ ܒܬ ܗܘܚ ܬܡܐ. ܘܒܬ ܕܥܪܢ ܐܚܟܝ ܩܐ ܬܪܝ ܝܘܡܢ̈ܐ ܣܘܝܕܢ، ܩܕ ܡܢܕܪܫ ܒܬ ܦܠܛܢ ܒܐܙܠܢ ܩܐ ܐܘܣܬܪܝܐ، ܩܐ ܚܕ ܠܝܠܐ ܦܝܫܢ ܬܡܐ، ܡܢ ܬܡܐ ܒܐܙܠܢ ܩܐ ܥܝܪܩ، ܩܐ 5 ܒܝܪܚܐ ܒܚܝܠܐ ܕܐܠܗܐ، ܐܢܐ ܘܚܣܝܘܬ ܡܪܝ ܐܦܪܝܡ ܚܡܝܣ ܡܢ ܐܪܝܙܘܢܐ، ܘܚܣܝܘܬ ܡܪܝ ܥܡܢܘܐܝܠ ܡܢ ܟܢܕܐ، ܒܬ ܬܦܩܚ ܐܘܕܠܐ ܓܘ ܒܝܢܐ. ܒܬ ܐܙܠܚ ܩܐ ܥܝܪܩ ܩܕ 7 ܒܝܪܚܐ، ܕ5 ܐܝܬܠܢ ܣܝܡܝܕܐ ܕܐܦܣܩܘܦܐ ܚܕܬܐ ܩܫܝܫܐ ܕܝܪܝ، ܒܬ ܦܐܫ ܣܝܡܐ ܐܦܣܩܘܦܐ ܩܐ ܐܪܒܝܠ، ܘܡܥܬܪܢܐ ܩܐ ܩܕܝܫܘܬܐ ܕܦܛܪܝܪܟܐ. ܒܬ ܗܘܐ ܓܘ ܣܝܡܝܕܐ ܬܡܐ، ܐܘܦ ܚܣܝܘܬܐ ܕܡܪܝ ܐܦܪܝܡ ܡܢ ܣܘܪܝܐ ܒܐܬܝܐ ܝܠܗ، ܡܪܝ ܡܝܠܝܣ، ܛܘܦܢܐ ܕܡܪܝ ܡܝܠܝܣ ܡܢ ܐܘܣܬܪܠܝܐ ܒܬ ܐܬܐ، ܘܚܣܝܘܬ ܡܪܝ ܡܪܣܝ ܡܢ ܐܝܪܢ ܐܘܦ ܒܬ ܐܬܐ. ܠܐ ܝܢܐ ܟܠܗ ܥܠܢܐ، ܐܝܢܐ ܟܠܢ ܒܬ ܓܡܥܚ ܬܡܐ ܒܚܝܠܐ ܕܐܠܗܐ ܩܐ ܣܝܡܝܕܐ ܕܐܗܐ ܩܫܐ. ܨܠܝܬܘܢ ܒܘܬ ܟܠܢ، ܨܠܝܬܘܢ ܕܐܠܗܐ ܡܢܬܐ ܡܢ ܥܕܬܗ ܩܕܝܫܬܐ، ܨܠܝܬܘܢ ܒܘܬ ܥܕܬܬܢ ܟܠܗ ܩܕ ܗܘܝ ܠܢ ܚܕ ܚܘܝܕܐ ܒܫܡܐ ܕܝܫܘܥ ܡܫܝܚܐ. ܨܠܝܬܘܢ ܒܘܬ ܐܗܘܠܬܐ ܕܡܕܢܚܐ، ܒܘܬ ܥܝܪܩ، ܒܘܬ ܣܘܪܝܐ، ܡܢܕܝ ܕܒܚܙܝܐ ܝܘܚ ܠܐ ܝܠܗ ܒܣܝܡܐ، ܡܪܥܐ ܝܘܚ، ܐܝܢܐ ܐܝܟܐ ܝܠܗ justice، ܐܝܟܐ ܝܠܗ ܟܐܢܘܬܐ، ܐܝܟܐ ܝܠܗ ܗܩܘܬܐ؟ ܐܡܪܝܟܐ ܘܟܢܕܐ ܘܐܘܣܬܪܠܝܐ ܘܝܘܪܘܦ ܟܠܝܗܝ ܗܡܙܡܝ ܒܣ ܕحقوق الإنسان، ܐܝܢܐ ܡܦܫܡܢܬܐ ܝܠܗ ܐܝܟܐ ܝܢܐ حقوق الإنسان ܟܣ ܕܐܢܝ ܐܢܫ̈ܐ؟ ܐܕܝܘܡ ܡܠܝܘܢ̈ܐ ܕܐܢܫ̈ܐ ܡܝܬܐ ܝܢܐ ܩܕ ܐܚܟܝ مصالح ܕܙܘܙ̈ܐ ܐܙܠܝ ܠܩܕܡܐ، ܙܒܢܝ ܟܟܐ ܟܡܐ ܕܡܨܝ. ܐܝܢܐ ܟܡܐ ܕܒܚܫܐ ܝܢܐ ܓܘ ܐܝܕܐ ܪܒܐ ܝܠܗ ܠܐ ܐܢܢܩܝܬܐ. ܒܐܡܪܐ ܝܘܢ ܩܐ ܫܡܫܐ ܘܪܕܐ، ܐܚܘܢܘ̈ܬܗ، ܩܐ ܟܠܦܬ ܚܬܢ ܡܠܟܐ ܘܐܚܘܢܘ̈ܬܗ ܟܠܗ ܕܝܢܐ ܠܐܟܐ، ܒܐܡܪܐ ܝܘܢ ܡܪܝܐ ܡܢܝܚ ܠܗ ܩܫܝܫܐ ܦܬܝܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܕܒܩ ܒܐܝܕܘܟܘܢ، ܐܙܠܝܬܘܢ ܒܘܪܟܬܐ ܕܡܪܝܐ ܗܘܝ ܥܡܘܟܘܢ، ܗܡܫܐ ܬܟܪܝܬܘܢ ܠܢ ܒܨܠܘܬܐ، ܣܒܒ ܐܢܐ ܣܢܝܩܐ ܝܘܢ ܨܠܘܬܐ ܕܝܘܟܘܢ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܒܪܟ ܠܘܟܘܢ. ܐܦ ܡܫܩܝܬܘܢ، ܡܨܝܬܘܢ ܕܥܪܝܬܘܢ ܝܬܝܬܘܢ، ܒܣ ܟܣܝ ܐܝܬ ܠܗ ܫܘܠܐ ܒܚܫܐ ܝܠܗ، ܩܐ ܡܢܢ ܝܠܗ، ܐܦ ܡܫܩܝܬܘܢ. ܩܐ ܗܠ ܣܥܬ 6، 7 ܡܢܢ ܝܠܗ، ܒܣ ܟܣܝ ܝܠܗ ܒܚܫܐ ܐܝܬ ܠܗ ܫܘܠܐ. ܒܣܝܡܐ ܪܒܐ.